ܐܚܘܢܝ ܘܚܬܝ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡܘܟܘܢ. ܡܚܒܢܘܟܘܢ ܩܫܝܫܐ ܕܓܠܣ ܫܡܘܐܝܠ ܒܒܐ ܐܒܪܗܡ، ܪܥܝܐ ܕܥܕܬܐ ܕGrace Assyrian Evangelical Church. ܨܠܘܝܐ ܝܘܢ، ܒܛܠܒܐ ܝܘܢ ܡܢ ܡܪܝܐ ܟܠܘܟܘܢ ܒܨܚܘܬܐ ܘܒܣܠܡܬܘܬܐ ܝܬܘܢ، ܘܒܨܠܢ ܕܫܦܩܬ ܕܡܪܝܐ ܡܠܝܐ ܠܘܟܘܢ ܘܚܡܝܐ ܠܘܟܘܢ ܘܢܛܪܐ ܠܘܟܘܢ ܡܢ ܟܠܗ ܥܓܙܝܬ̈ܐ ܘܥܝܩܘܝܬ̈ܐ، ܘܡܪܝܐ ܡܠܐ ܒܬܘ̈ܬܘܟܘܢ ܡܢ ܚܕܘܬܐ ܕܝܗ ܘܫܠܡܐ ܕܝܗ. ܡܢܕܪܫ ܡܘܚܒ̈ܝ، ܒܫܝܢܐ ܝܬܘܢ ܐܬܝܐ، ܒܨܠܚ ܓܘ ܕܐܗܐ ܪܡܫܐ ܕܡܪܝܐ ܝܗܒܠ ܠܢ ܚܕܐ ܥܕܢܐ ܡܚܕܝܢܬܐ ܒܫܪܝܟܘܬܢ ܒܗܡܙܡܢ ܩܕܝܫܬܐ، ܘܒܨܠܢ ܕܡܪܝܐ ܡܚܕܝ ܠܢ ܓܘ ܕܐܗܐ ܬܦܩܬܐ. ܐܕܝܘܡ ܒܬ ܗܘܝܐ ܩܪܝܬܝ ܡܢ ܡܙܡܘܪܐ ܕ119، ܒܩܪܢ ܡܢ ܓܪܓܐ ܕ25 ܗܠ 32. سوف أقرأ من مزمور 119، ابتداء من العدد 25 وإلى العدد 32. ܡܙܡܘܪܐ ܕ119، ܓܪܓܐ ܕ25، ܗܕܟܐ ܝܠܗ ܒܐܡܪܐ: ܕܒܝܠܐ ܠܥܦܪܐ ܓܢܝ، ܡܚܝ ܠܝ ܐܝܟ ܚܒܪܘܟ. ܗܘܩܝ ܠܝ ܐܠܘܟ ܐܘܪ̈ܚܬܝ ܘܩܡ ܓܘܒܬ ܠܝ. ܡܠܦ ܠܝ ܩܢܘܢܘܟ. ܐܘܪܚܐ ܕܦܘܩܕܢܘܟ ܡܦܪܡ ܠܝ، ܘܒܬ ܗܓܢ ܠܕܘܡܪܘܟ. ܡܘܥܝܩܬܐ ܝܠܗ ܓܢܝ ܡܢ ܚܫܐ، ܣܢܘܕ ܠܝ ܐܝܟ ܚܒܪܘܟ. ܐܘܪܚܐ ܕܕܘܓܠܐ ܡܥܒܪ ܡܢܝ، ܘܒܚܢܢܐ ܡܠܦ ܠܝ ܢܡܘܣܘܟ. ܐܘܪܚܐ ܕܫܪܪܐ ܓܘܒܝ ܠܝ، ܕܝܘܢܘܟ ܡܘܬܒ ܠܝ ܒܠܩܘܒܠܝ. ܕܒܝܠܝ ܠܣܗܕܘ̈ܬܘܟ. ܝܐ ܡܪܝܐ، ܠܐ ܡܢܟܦܬ ܠܝ، ܒܐܘܪܚܐ ܕܦܘܩܕܢܘܟ ܒܬ ܪܚܛܢ، ܒܗܝ ܒܬ ܡܪܘܚܬ ܠܒܝ. ܗܐ ܐܡܝܢ. ܡܪܝܐ ܒܪܟ ܗܡܙܡܢܗ ܩܐ ܓܢܬܢ. ܡܘܚܒ̈ܝ، ܚܘܫ ܐܬܚ ܒܫܪܝܬܐ ܒܚܕ ܗܡܙܡܢ ܨܠܘܬܐ، ܛܠܒܚ ܒܘܪܟܬܐ ܕܡܪܝܐ ܥܠ ܚܝܘܬܢ. ܝܐ ܐܝܠ ܐܠܗܐ ܒܒܐ ܕܟܠ ܪ̈ܚܡܐ ܘܫܦܩܬ، ܒܐܬܝܐ ܝܘܚ ܩܡܘܟ ܝܐ ܡܪܝܐ ܓܘ ܕܐܗܐ ܥܕܢܐ، ܫܟܘܪܘܟ ܡܣܒܒ ܐܢܬ ܝܘܬ ܐܠܗܐ ܛܒܐ، ܐܠܗܐ ܡܠܝܐ ܡܢ ܫܦܩܬ ܘܪ̈ܚܡܐ. ܒܐܬܝܐ ܝܘܚ ܩܡܘܟ ܝܐ ܡܪܝܐ، ܒܥܝܚ ܝܐ ܡܪܝܐ ܡܠܚ ܡܢ ܝܕܥܬܘܟ ܦܪܨܘܦܝܬܐ، ܕܗܘܚ ܝܐ ܡܪܝܐ ܡܩܘܕܫܐ ܗܡܫܐ ܒܦܪܨܘܦܘܟ، ܒܦܘܠܚܢܘܟ، ܒܥܓܒܝܬܘܟ، ܒܢܝܫܢܩܘܟ. ܝܐ ܡܪܝܐ ܒܣܝܡܐ، ܥܠ ܟܠ ܥܕܢܐ ܕܐܢܬ ܡܚܘܝܢ ܝܘܬ ܥܠ ܦܬܐ ܕܐܗܐ ܐܪܥܐ. ܐܝܢܐ ܝܐ ܡܪܝܐ ܡܢ ܦܪܝܘܬܐ ܕܕܘܠܬܡܢܕܘܬܐ ܕܚܘܒܘܟ ܕܐܢܬ ܡܫܦܘܚܐ ܝܘܬ ܥܠ ܟܠܗ ܒܪܢܫܘܬܐ. ܡܪܝ ܘܐܠܗܝ ܘܦܪܘܩܝ، ܨܠܘܝܐ ܝܘܢ ܒܛܠܒܐ ܓܘ ܕܐܗܐ ܝܘܡܐ ܕܒܪܟܬ ܠܗ ܓܡܥܬܢ، ܕܒܪܟܬ ܠܗ ܚܕܘܬܢ ܥܡܘܟ، ܕܒܪܟܬ ܠܗ ܗܡܙܡܢ ܩܕܝܫܬܐ ܕܝܘܟ ܝܐ ܡܪܝܐ، ܕܡܝܬܝܐ ܛܥܘܢܝܬ̈ܐ ܘܦܐܪ̈ܐ ܛܒ̈ܐ ܓܘ ܚܝܘܬܢ. ܕܗܘܚ ܝܐ ܡܪܝܐ ܗܡܫܐ ܬܦܝܐ ܒܩܢܘܢܘܟ ܘܒܐܘܪ̈ܚܬܘܟ، ܒܚܕܪܐ ܕܐܢܬ ܪܫܝܡܐ ܝܘܬ ܩܐ ܚܝܘܬܢ. ܪܓܘܟ ܙܒܘܢ، ܣܢܝܩܐ ܝܠܗ ܗܡܙܡܢ ܓܘ ܦܬܚܬܐ ܕܦܘܡܐ، ܕܗܘܝܐ ܣܒܒ ܒܘܪܟܬܐ ܩܐ ܟܠܗ ܫܡܥܢ̈ܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܨܠܝܢ ܘܛܠܒܐ. ܐܡܝܢ. ܐܡܝܢ. ܡܘܚܒ̈ܝ، ܒܬܟܪܐ ܝܬܘܢ، ܝܘܡܐ ܕܥܒܪܗ ܗܘܡܙܡ ܠܢ ܒܘܬ ܚܕܐ ܬܚܡܢܬܐ ܕܝܠܗ ܡܦܠܚܬܐ ܕܚܒܪܐ ܕܡܠܟܘܬܐ ܓܘ ܚܒܪܐ ܕܟܬܒܐ ܩܕܝܫܐ، ܘܚܙܐ ܠܢ ܐܝܬ ܗܘܐ ܠܗ ܬܠܬܐ ܐܘܪ̈ܚܬܐ ܕܡܦܠܚܝܬ̈ܐ، ܘܗܝ ܐܘܪܚܐ ܕܚܙܐ ܠܢ ܒܘܫ ܒܫܩܠܐ ܝܠܗ ܫܘܦܐ ܓܘ ܟܬܒܐ ܩܕܝܫܐ، ܕܡܕܘܥܐ ܝܠܗ ܦܘܠܚܢܐ ܕܡܠܟܘܬܐ ܓܘ ܩܐܡ ܕܚܝܘܬܢ. ܕܐܟܝ ܝܠܗ ܐܗܐ ܩܐܡ ܐܢܢܩܝܐ ܩܬܢ، ܘܟܡܐ ܝܠܗ ܕܒܝܩܐ ܡܢ ܕܗܝ ܐܘܪܚܐ ܕܡܠܟܘܬܐ ܕܡܪܝܐ ܒܥܐ ܠܗ ܗܘܐ ܠܗ ܫܘܦܐ ܓܘ ܚܝܘܬܐ ܕܟܠܗ ܐܢܝ ܕܝܢܐ ܬܒܥܐ ܐܠܗ. ܡܘܚܒ̈ܝ، ܐܝܕܢ ܒܩܪܝܐ ܝܘܚ ܓܘ ܟܬܒܐ ܩܕܝܫܐ، ܒܚܙܝܐ ܝܘܚ ܓܘ ܟܬܒܐ ܩܕܝܫܐ، ܦܪܝܫܐܝܬ ܐܝܕܢ ܒܓܠܝܐ ܝܠܗ ܐܗܐ ܣܪܣܬܘܬܐ ܒܪܘܚܐ ܕܩܘܕܫܐ، ܦܘܠܘܣ ܫܠܝܚܐ ܩܐ ܥܕܬܐ ܕܩܘܠܣܝ̈ܐ، ܡܕܘܥܐ ܝܠܗ ܩܬܝܗܝ ܚܕܐ ܣܪܣܬܘܬܐ ܪܒܐ ܐܢܢܩܝܬܐ. ܡܘܕܝ ܝܠܗ ܒܐܡܪܐ؟ ܣܒܒ ܒܐܡܪܐ ܩܡ ܦܨܝ ܠܢ ܡܢ ܫܘܠܛܢܐ ܕܚܫܟܐ ܘܩܡ ܫܢܝ ܠܢ ܠܡܠܟܘܬܐ ܕܒܪܘܢܗ ܡܘܚܒܐ، ܕܒܝܗ ܐܝܬܠܢ ܦܘܪܩܢܐ، ܕܝܠܗ ܦܘܚܠܐ ܕܚܛܝܬ̈ܐ. ܐܡܝܢ. ܙܐ ܡܘܚܒ̈ܝ، ܐܝܡܢ ܒܐܬܝܐ ܝܘܚ ܒܩܪܝܐ ܝܘܚ ܟܬܒܐ ܩܕܝܫܐ ܒܚܙܝܐ ܝܘܚ ܕܐܝܬ ܡܠܟܘܬܐ ܕܚܫܟܐ ܘܐܝܬ ܡܠܟܘܬܐ ܕܝܠܗ ܕܒܪܘܢܗ ܡܘܚܒܐ. ܨܦܝܝ. ܐܕܝܐ ܐܝܡܢ ܩܪܝ ܗܘܐ ܠܢ ܩܘܕܡܐ ܟܬܒܐ ܩܕܝܫܐ، ܚܙܐ ܠܢ ܐܝܬ ܚܕܟܡܐ ܐܢܫ̈ܐ ܒܚܝܐ ܝܢܐ ܓܘ ܚܘܟܡܐ ܕܚܫܟܐ، ܓܘ ܚܘܟܡܐ ܕܚܛܝܬܐ، ܕܝܢܐ ܢܦܝܠܐ ܬܚܘܬ ܩܘܠܘܬܐ ܕܚܛܝܬܐ، ܕܝܠܗ ܣܛܢܐ ܡܘܣܡܝܐ ܥܝܢ̈ܐ، ܠܐ ܒܥܝ ܝܕܥܝ ܐܘܪܚܐ ܕܣܪܣܬܘܬܐ ܡܘܕܝ ܝܠܗ. Now، ܡܪܝܐ ܒܐܬܝܬܐ ܕܝܗ ܥܠ ܦܬܐ ܕܐܪܥܐ ܡܘ ܒܥܝ ܗܘܐ؟ ܒܥܝ ܗܘܐ ܐܢܝ ܕܝܢܐ ܓܘ ܚܘܟܡܐ ܕܚܛܝܬܐ ܕܚܫܟܐ ܒܚܝܐ، ܫܢܝ ܠܗܘܢ ܡܢ ܕܐܗܐ ܚܘܟܡܐ ܥܠ ܕܗܘ ܚܘܟܡܐ ܕܒܗܪܐ. ܡܢܝ ܝܠܗ ܐܘܐ ܚܘܟܡܐ ܕܒܗܪܐ؟ ܝܠܗ ܚܘܟܡܐ ܕܒܪܘܢܐ. ܡܢܝ ܝܠܗ ܒܪܘܢܐ؟ ܝܠܗ ܡܪܢ ܝܫܘܥ ܡܫܝܚܐ. ܒܘܬ ܕܐܗܐ ܡܘܚܒ̈ܝ، ܐܝܡܢ ܒܐܬܝܐ ܝܠܗ ܟܬܒܐ ܩܕܝܫܐ ܡܕܟܘܪܐ ܝܠܗ ܩܬܢ ܐܝܬ ܚܕܟܡܐ ܬܗܪ̈ܐ ܕܚܝܘܬܐ ܕܒܚܝܐ ܝܠܗ ܒܪܢܫܐ، ܡܕܘܥܐ ܝܠܗ ܩܬܢ ܐܫܪܐ ܐܝܟ ܕܩܘܕܡܐ ܩܪܐ ܠܝ ܡܢ ܪܒܐ ܓܪ̈ܓܐ ܡܢ ܟܬܒܐ ܩܕܝܫܐ، ܡܕܘܥܐ ܝܠܗ ܩܬܢ ܐܝܬ ܬܗܪ̈ܐ ܕܚܝܘܬܐ. ܐܢܝ ܬܗܪ̈ܐ ܕܚܝܘܬܐ، ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܐܢܝ ܗܠܡ ܓܘ ܚܘܟܡܐ ܕܚܫܟܐ ܝܢܐ، ܒܐܡܪܐ ܐܢܝ ܠܐ ܗܘܐ ܠܗܘܢ ܣܗܡܐ ܓܘ ܚܘܟܡܐ ܝܢ ܡܠܟܘܬܐ ܕܒܪܘܢܐ ܕܝܠܗ ܡܪܢ ܝܫܘܥ ܡܫܝܚܐ، ܝܠܗ ܡܠܟܘܬܐ ܕܒܗܪܐ. ܠܐܟܐ ܗܠܒܬ، ܐܢ ܡܚܘܒܝܬܘܢ، ܒܣ ܒܬܚܪܢܘܟܘܢ ܡܘܕܝ ܝܠܗ ܚܕ ܡܢ ܕܐܢܝ ܟܝܢ̈ܐ ܕܐܢܫ̈ܐ ܕܒܚܝܐ ܝܢܐ ܓܘ ܚܘܟܡܐ ܕܚܫܟܐ. ܒܐܡܪܐ ܫܘܠܢ̈ܐ ܕܟܝܢܐ ܚܛܝܐ ܓܠܝܐ ܝܢܐ. ܟܝܢܐ ܚܛܝܐ ܡܘܕܝ ܝܠܗ؟ ܗܘ ܕܗܠܡ ܠܐ ܝܠܗ ܐܬܝܐ ܥܠ ܬܝܒܘܬܐ، ܗܘ ܕܗܠܡ ܠܐ ܝܠܗ ܩܒܝܠܐ ܡܠܟܘܬܐ ܕܡܪܝܐ ܓܘ ܚܝܘܬܗ. ܙܐ ܕܐܟܝ ܝܢܐ ܒܐܡܪܐ؟ ܒܐܡܪܐ ܐܢܝ ܝܢܐ: ܙܢܝܘܬܐ، ܛܢܦܘܬܐ، ܦܚܙܘܬܐ، ܣܓܕܬܐ ܕܨܢܡ̈ܐ، ܚܪܫܘܬܐ، ܕܫܡܢܝܘܬܐ، ܡܩܪܨܬܐ، ܒܚܝܠܢܘܬܐ، ܟܪܒܐ، ܦܠܫ̈ܐ، ܦܘܠܓ̈ܐ، ܦܘܪܫܘܢܝ̈ܐ، ܚܣܡܐ، ܪܘܝܘܬܐ، ܫܪܝܚܘܬܐ ܘܡܢܕܝܢ̈ܐ ܡܐܟ ܕܐܢܝ. ܡܪܘܫܐ ܝܘܢ ܐܝܟ ܕܐܡܝܪܝ ܐܠܘܟܘܢ ܡܢ ܩܕܡܝܬܐ، ܐܢܝ ܕܗܕܟܐ ܟܐ ܚܝܝ ܠܐ ܝܪܬܝ ܡܠܟܘܬܐ ܕܐܠܗܐ. ܗܠܒܬ ܐܗܐ ܡܢܕܝ ܝܠܗ ܡܟܠܘܝܐ ܩܐ ܟܠܗ ܒܪܢܫܘܬܐ ܩܡ ܚܕܐ ܣܪܣܬܘܬܐ. ܡܘܕܝ ܝܠܗ ܐܗܐ ܣܪܣܬܘܬܐ؟ ܕܐܝܬܢ ܡܠܟܘܬܐ ܕܐܠܗܐ. ܗܘ ܕܒܚܝܐ ܝܠܗ ܗܕܟܐ ܬܗܪ ܕܚܝܘܬܐ، ܒܕܐܗܐ ܪܝܙܐ ܕܚܝܘܬܐ، ܐܝܟ Bible ܒܐܡܪܐ ܝܠܗ، ܐܝܟ ܚܒܪܐ ܕܡܪܝܐ ܒܐܡܪܐ ܝܠܗ، ܠܐ ܝܠܗ ܗܝܟ ܚܕ ܒܪܢܫܐ ܒܐܡܪܐ ܡܢ ܓܝܒܐ ܕܓܢܗ، ܐܝܢܐ ܡܪܝܐ ܒܓܢܗ ܝܠܗ ܓܠܝܐ ܓܘ ܟܬܒܐ ܩܕܝܫܐ ܕܝܗ، ܒܐܡܪܐ ܗܕܟܐ ܐܢܫ̈ܐ، ܗܕܟܐ ܚܝܘܬܐ ܕܒܚܝܐ ܝܢܐ ܐܢܝ ܐܢܫ̈ܐ، ܠܐ ܝܪܬܝ ܡܠܟܘܬܐ ܕܫܡܝܐ. Now، ܐܕܝܐ ܒܬ ܚܙܚ ܒܕܗܝ ܦܬܐ ܐܚܪܬܐ، ܒܕܗܘ ܬܗܪ ܐܚܪܬܐ ܕܚܝܘܬܐ، ܡܢܝ ܝܢܐ ܐܢܝ ܕܝܢܐ ܒܚܝܐ ܘܐܢܝ ܕܝܢܐ ܦܝܫܐ ܩܪܝܐ ܩܐ ܕܐܝܐ ܡܠܟܘܬܐ. ܙܐ ܠܐܟܐ ܟܬܒܐ ܩܕܝܫܐ ܡܢܗܘܪܐ ܝܠܗ ܒܣܪܣܬܘܬܐ، ܒܥܐ ܡܕܥ ܩܐ ܟܠܗ ܐܢܝ ܕܝܢܐ ܒܚܝܐ ܓܘ ܕܐܗܐ ܚܝܘܬܐ، ܘܠܐ ܕܦܪܫܝ ܡܘܕܝ ܝܠܗ ܡܠܟܘܬܐ ܕܚܫܟܐ، ܡܘܕܝ ܝܠܗ ܡܠܟܘܬܐ ܕܒܗܪܐ. ܡܠܟܘܬܐ ܕܚܫܟܐ ܕܝܠܗ ܢܦܝܠܬܐ ܬܚܘܬ ܫܘܠܛܢܐ ܕܚܛܝܬܐ، ܘܕܝܠܗ ܪܫܐ ܕܝܗ ܣܛܢܐ، ܕܝܠܗ ܕܓܠܐ، ܒܒܐ ܕܟܠܗ ܕܓܠܐ، ܕܥܠܕܘܝܐ ܝܠܗ ܩܐ ܟܠܗ ܒܪܢܫܘܬܐ. ܘܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܪܫܐ ܕܐܗܐ ܥܠܡܐ ܕܝܠܗ ܣܛܢܐ، ܡܘܕܝ ܝܠܗ ܒܐܡܪܐ؟ ܡܘܣܡܝܐ ܝܠܗ ܥܝܢܐ ܕܠܐ ܡܗܘܡܢ̈ܐ، ܩܕ ܠܐ ܒܪܢܐ ܩܐܠܗ ܚܩܪܐ ܕܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ. ܐܝܢܐ ܡܢ ܕܗܝ ܓܒܐ ܐܚܪܬܐ ܡܪܝܐ ܡܘܕܝ ܝܠܗ ܥܒܕܐ؟ ܡܪܝܐ ܒܐܬܝܐ ܝܠܗ ܡܩܪܘܒܐ ܝܠܗ ܚܘܒܐ ܕܝܗ، ܫܦܩܬ ܕܝܗ، ܦܘܪܩܢܐ ܕܝܗ، ܒܢܝܫܐ ܕܡܘܕܝ؟ ܦܠܛ ܠܗܘܢ ܐܢܝ ܐܢܫ̈ܐ ܡܢ ܚܘܟܡܐ ܕܫܘܠܛܢܐ ܕܡܠܟܘܬܐ ܕܚܫܟܐ ܩܕ ܫܢܝ ܠܗܘܢ ܠܡܠܟܘܬܐ ܕܝܗ. ܘܐܗܐ ܝܠܗ ܫܦܩܬ ܕܐܠܗܐ ܩܐ ܒܪܢܫܘܬܐ. ܙܐ ܡܘܚܒ̈ܝ، ܠܐܟܐ ܒܝܗܒܐ ܝܠܗ ܚܕ ܗܝܒܝ ܩܐ ܒܪܢܫܐ، whatever ܡܘܕܝ ܚܝܘܬܐ ܕܒܚܝܐ ܝܠܗ ܓܘ ܕܐܗܐ ܥܕܢܐ، ܙܐ ܡܠܟܘܬܐ ܦܬܝܚܬܐ ܝܠܗ ܬܪܥܐ ܕܝܗ، ܒܥܝܐ ܩܪܝܐ ܩܐ ܐܢܫ̈ܐ، ܒܥܝܐ ܦܪܩܐ ܩܐ ܐܢܫ̈ܐ، ܒܥܝܐ ܡܡܛܝܐ ܐܢܫ̈ܐ ܠܒܪܐ، ܘܗܕܟ ܙܐ ܚܕܬܐ ܠܗ ܚܝܘܬܐ ܕܝܗ، ܫܒܩܐ ܠܗܘܢ ܗܘܝ ܚܕܝܐ ܒܫܠܡܐ ܘܚܕܘܬܐ ܕܡܪܢ ܝܫܘܥ ܡܫܝܚܐ. ܙܐ ܐܗܐ ܡܘܚܒ̈ܝ ܝܠܗ ܚܕ ܕܪܝܐ ܐܢܢܩܝܐ ܓܘ ܚܝܘܬܐ ܕܥܕܬܐ. ܩܡܘܕܝ؟ ܙܐ ܐܝܕܢ ܒܚܙܝܐ ܝܘܚ ܐܝܬ ܚܕܐ ܩܪܝܬܐ ܡܢ ܡܪܝܐ، ܐܗܐ ܩܪܝܬܐ ܡܢ ܡܪܝܐ، ܐܝܕܢ ܒܩܪܝܐ ܝܠܗ ܩܐ ܒܪܢܫܐ ܘܒܪܢܫܐ ܩܒܘܠܐ ܝܠܗ ܐܗܐ ܬܗܪ ܕܩܪܝܬܐ ܕܐܠܗܐ ܒܩܪܝܐ ܝܠܗ، ܙܐ ܕܐܟܝ ܝܠܗ ܗܘܝܐ ܬܗܪ ܕܚܝܘܬܗ. ܐܗܐ ܒܚܙܝܐ ܝܘܚ ܓܘ ܟܬܒܐ ܩܕܝܫܐ، ܐܝܕܢ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܐ ܥܕܬܐ ܕܬܣܠܘܢܝܩܝ̈ܐ، ܩܦܠܐܘܢ 1، ܓܪܓܐ 2، ܦܚܠܬܐ. ܐܓܪܬܐ ܩܕܡܝܬܐ ܕܬܣܠܘܢܝܩܝ̈ܐ، تسالونيكي الأولى، الإصحاح 2 والعدد 12. ܙܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ: ܘܚܘܦܛ ܠܢ ܐܠܘܟܘܢ ܕܚܕܪܝܬܘܢ ܐܝܟ ܕܚܫܚܐ ܠܐܠܗܐ، ܗܘ ܕܩܡ ܩܪܐ ܠܘܟܘܢ ܠܡܘܕܝ؟ ܠܡܠܟܘܬܗ ܘܠܚܩܪܗ. ܠܐܟܐ ܗܠܒܬ ܐܝܕܢ ܦܘܠܘܣ ܒܟܬܒܐ ܝܠܗ ܐܗܐ ܐܓܪܬܐ، ܒܟܬܒܐ ܝܠܗ ܡܢ ܢܣܝܢܐ ܕܝܕܥܬܐ ܕܗܝ ܐܘܪܚܐ ܕܡܪܝܐ ܐܘܢ ܦܪܨܘܦܐܝܬ ܩܡ ܓܒܐ ܠܗ، ܘܗܕܟ ܙܐ ܠܐܟܐ ܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܒܥܝܐ ܒܕܗܘ ܢܣܝܢܐ ܕܐܘܢ ܥܒܪܗ ܘܒܝܕܥܝܐ ܝܠܗ ܕܕܐܟܝ ܕܦܝܫܠܗ ܚܘܦܛܬܐ ܕܐܘܢ ܦܐܫ ܩܪܝܐ ܠܡܠܟܘܬܐ ܕܚܩܪܐ ܕܐܠܗܐ، ܐܗܐ ܝܠܗ ܡܕܘܥܐ ܐܢܝ ܕܝܢܐ ܗܕܡ̈ܐ ܓܘ ܦܓܪܐ ܕܡܪܝܐ، ܐܝܬܢ ܚܕܐ ܚܦܛܬܐ ܩܬܝܗܝ. ܐܗܐ ܚܦܛܬܐ ܡܘܕܝ ܝܠܗ؟ ܒܐܡܪܐ: ܕܗܘܝܬܘܢ ܒܚܕܪܐ، ܐܗܐ ܚܕܪܐ ܓܪܓ ܗܘܐ ܕܒܝܩܐ، ܐܝܐ ܪܒܐ ܐܢܢܩܝܬܐ ܝܠܗ. ܐܗܐ ܩܐ ܡܢܝ ܝܠܗ ܒܟܬܒܐ؟ ܩܐ ܥܕܬܐ. ܡܢܝ ܝܢܐ ܥܕܬܐ؟ ܐܢܝ ܕܝܢܐ ܒܐܡܪܐ ܐܚܢܢ ܡܫܝܚܝ̈ܐ ܝܘܚ. ܟܠ ܚܕ ܕܝܠܗ ܫܡܗ ܡܫܝܚܝܐ، ܓܪܓ ܗܘܐ ܠܗ ܐܗܐ ܝܕܥܬܐ، ܕܐܟܝ ܝܠܗ ܐܘܪܚܐ ܕܩܪܝܬܐ ܕܝܗ، ܘܕܐܟܝ ܝܠܗ ܐܘܪܚܐ ܕܚܕܪܐ ܕܝܗ، ܒܡܘܓܒ ܕܐܗܐ ܩܪܝܬܐ ܕܦܝܫܐ ܝܠܗ ܩܪܝܐ ܡܫܝܚܝܐ. ܡܣܒܒ ܗܘ ܕܐܡܪ ܐܢܐ ܡܫܝܚܝܐ ܝܘܢ، he means ܕܝܠܗ ܐܘܢ ܗܕܡܐ ܓܘ ܕܐܗܐ ܡܠܟܘܬܐ. ܐܢ ܝܠܗ ܗܕܡܐ ܓܘ ܕܐܗܐ ܡܠܟܘܬܐ، ܓܪܓ ܗܘܝ ܕܒܝܩܐ ܐܘܪ̈ܚܬܐ ܕܚܕܪܐ ܕܚܝܘܬܐ ܕܝܗ ܡܢ ܐܘܪ̈ܚܬܐ ܕܒܛܠܒܐ ܝܠܗ ܡܠܟܘܬܐ ܕܝܠܗ ܐܝܢ ܓܘ ܚܝܘܬܗ. ܙܐ ܠܐܟܐ ܡܘܚܒ̈ܝ ܡܚܙܘܝܐ ܝܠܗ ܠܐܟܐ ܚܕܐ ܗܓܬ ܪܒܐ ܐܢܢܩܝܬܐ ܦܘܠܘܣ ܫܠܝܚܐ ܩܐ ܕܐܗܐ ܥܕܬܐ. ܩܡܘܕܝ؟ ܡܣܒܒ ܐܝܬܢ ܩܪܝܬܐ، ܘܐܗܐ ܩܪܝܬܐ ܝܠܗ ܟܠܝܬܐ ܕܐܟܝ ܚܕ ܐܢܫܐ ܗܘ ܕrespond ܥܠ ܕܐܗܐ ܩܪܝܬܐ ܐܠܗܝܬܐ، ܕܒܥܝ ܠܗ ܐܢܫܐ ܗܘܐ ܕܒܝܩܐ ܘܗܘܐ ܚܘܝܕܐ ܡܢ ܐܗܐ ܦܘܠܚܢܐ ܕܒܛܠܒܐ ܝܠܗ ܡܪܝܐ ܓܘ ܡܠܟܘܬܐ ܕܝܗ. ܡܠܟܘܬܐ ܕܝܗ ܝܠܗ ܡܠܟܘܬܐ ܕܒܗܪܐ، ܡܠܟܘܬܐ ܕܣܪܣܬܘܬܐ، ܡܠܟܘܬܐ ܕܦܘܪܩܢܐ، ܡܠܟܘܬܐ ܕܦܘܚܠܐ ܕܚܛܝܬ̈ܐ، ܡܠܟܘܬܐ ܕܚܕܪܐ ܐܝܟ ܪܙܝܐ ܕܝܗ ܓܘ ܚܝܘܬܐ. ܒܘܬ ܕܐܗܐ ܡܘܚܒ̈ܝ، ܐܝܕܢ ܒܚܙܝܐ ܝܘܚ ܠܐܟܐ ܐܗܐ ܗܡܙܡܢ ܕܦܝܫܐ ܝܠܗ ܡܘܬܒܬܐ ܩܡ ܥܕܬܐ ܕܡܪܝܐ ܘܩܡ ܟܠܗ ܐܝܕܢ ܡܪܝܐ ܒܓܠܝܐ ܝܠܗ ܐܗܐ ܣܪܣܬܘܬܐ، ܒܥܐ ܡܕܥ، ܒܥܐ ܓܠܐ، ܘܗܪ ܒܕܗܝ ܥܕܢܬܐ ܒܥܐ ܡܫܚܕ ܩܐ ܐܢܫ̈ܐ ܕܕܐܟܝ ܘܠܐ ܗܘ ܕܗܘܐ ܠܗ ܣܗܡܐ ܓܘ ܕܐܗܐ ܡܠܟܘܬܐ، according ܠܕܗܝ ܩܪܝܬܐ ܕܦܝܫܐ ܝܠܗ ܩܪܝܐ، ܕܐܟܝ ܘܠܐ ܕܚܕܪ. ܙܐ ܩܐ ܛܘܦܣܐ، ܐܝܕܢ ܡܢܕܪܫ ܒܟܬܒܐ ܝܠܗ ܓܘ ܐܓܪܬܗ ܕܬܪܝ ܩܐ ܬܣܠܘܢܝܩܝ̈ܐ، ܩܦܠܐܘܢ 1 ܓܪܓܐ ܕ4 ܘ5. ܙܐ ܓܘ ܕܐܢܝ ܓܪ̈ܓܐ ܡܕܘܥܐ ܝܠܗ ܚܕܟܡܐ ܫܪܪ̈ܐ ܐܝܢܐ ܚܕܪܝܐ ܐܢܢܩܝ̈ܐ. ܙܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܗܕܟܐ ܐܚܢܢ ܒܓܢܢ ܐܝܬܠܢ ܫܘܒܗܪܐ ܒܝܘܟܘܢ. ܐܡܐ ܝܠܗ ܗܡܙܘܡܐ ܦܘܠܘܣ ܫܠܝܚܐ. ܒܐܡܪܐ ܐܚܢܢ ܒܓܢܢ ܐܘܢ ܘܟܠܗ ܐܢܝ ܕܝܗܘܘ ܡܢܗ ܒܕܐܗܐ ܥܕܬܐ. ܒܐܡܪܐ ܐܝܬܠܢ ܫܘܒܗܪܐ ܒܝܘܟܘܢ ܓܘ ܥܕܬܬ̈ܐ ܕܐܠܗܐ. ܩܡܘܕܝ؟ ܒܐܡܪܐ ܒܘܬ ܚܠܡܬܘܟܘܢ ܘܗܝܡܢܘܬܘܟܘܢ. ܐܝܡܢ؟ ܙܐ ܚܠܡܬܘܟܘܢ ܘܗܝܡܢܘܬܘܟܘܢ ܒܡܘܕܝ؟ ܒܐܡܪܐ ܓܘ ܟܠܗ ܟܡܪܝܬܘܟܘܢ ܘܪܕܘܦܝܘܟܘܢ ܘܐܘܠܨܢܘܟܘܢ ܕܒܚܡܠܐ ܝܬܘܢ. Wow! ܙܐ ܚܡܠܬܗ ܘܣܝܒܪܬܗ ܘܗܝܡܢܘܬܗ ܓܘ ܡܘܕܝ ܐܗܘܠܬ ܝܠܗ ܗܘܝܐ؟ ܓܘ ܟܠܗ ܕܐܢܝ ܪܕܘܦܝܐ ܘܐܘܠܨܢܐ ܘܐܝܩܘܝܬ̈ܐ ܕܒܐܬܝܐ ܝܢܐ ܥܠܝܗܝ. ܒܐܡܪܐ ܐܗܐ ܡܙܒܘܛܐ ܝܠܗ، ܕܝܢܬܐ ܕܐܠܗܐ ܫܪܝܪܬܐ ܝܠܗ. ܕܡܘܕܝ ܝܠܗ ܒܐܡܪܐ؟ ܕܚܫܚܝܬܘܢ، ܒܐܡܪܐ ܗܕܟܐ ܬܗܪ ܕܚܝܘܬܐ ܡܚܫܘܚܘܟܘܢ ܝܠܗ ܠܡܠܟܘܬܐ ܕܐܠܗܐ، ܠܗܝ ܕܒܘܬ ܕܝܗ ܓܢܓܘܪܐ ܝܬܘܢ. Wow! ܒܚܙܝܐ ܝܘܬ ܡܘܕܝ ܬܗܪ ܡܪܝܐ ܡܥܒܘܪܐ ܝܠܗ، ܚܕ ܐܘܪܚܐ ܡܕܘܥܐ ܝܠܗ، ܡܓܠܘܝܐ ܝܠܗ، ܕܐܘܪܚܐ ܕܡܠܟܘܬܐ ܕܐܠܗܐ، ܗܘ ܕܚܝܐ ܠܗ، ܗܘ ܕܗܘܐ ܗܕܡܐ ܓܘܗ، ܕܗܘܐ ܠܗ ܪܒܬܪܘܬܐ ܒܝܗ، ܕܗܘܐ ܠܗ ܐܗܐ ܝܣܘܪܐ ܚܝܠܢܐ ܒܝܗ، ܘܕܗܘܐ ܠܗ ܐܗܐ ܫܪܝܟܘܬܐ ܚܝܠܢܬܐ ܒܡܠܟܐ ܕܐܗܐ ܡܠܟܘܬܐ، ܕܝܠܗ ܡܪܢ ܝܫܘܥ ܡܫܝܚܐ. ܐܗܐ ܣܒܒ ܡܘ ܒܬ ܗܘܐ؟ ܐܕܝܐ ܒܘܬ ܚܛܪ ܟܠܗ ܕܐܢܝ ܦܠܚ̈ܐ ܕܦܠܚܐ ܝܠܗ ܓܘܗ ܡܪܢ ܝܫܘܥ ܡܫܝܚܐ، ܐܝܟ ܕܓܘܢܓܪܐ ܒܐܡܪܗ، ܐܘܦ ܐܘܢ ܩܒܘܠܐ ܝܠܗ ܟܠܗ ܬܗܪ̈ܐ ܕܪܕܘܦܝܐ، ܟܠܗ ܬܗܪ̈ܐ ܕܓܘܢܓܪ̈ܐ، ܟܠܗ ܬܗܪ̈ܐ ܕܐܘܠܨܢ̈ܐ ܕܒܡܚܝܐ ܝܢܐ ܥܠ ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܩܡܘܕܝ؟ ܡܣܒܒ ܐܢܝ ܦܝܫܐ ܝܢܐ ܡܘܚܫܚ̈ܐ ܠܡܠܟܘܬܐ ܕܐܠܗܐ. ܙܐ ܡܘܚܒ̈ܝ، ܐܝܬ ܚܕܟܡܐ ܚܒܪ̈ܢܐ ܓܘ ܟܬܒܐ ܩܕܝܫܐ ܐܝܕܢ ܡܦܠܘܚܐ ܝܠܗ، ܐܝܢܐ ܚܕܪܝܐ ܐܢܢܩܝܐ ܕܟܠܚ ܩܡܝܗܝ. ܙܐ ܡܚܫܚܬܐ ܐܘ تأهيل، ܝܐܡܪܝ ܠܗ تأهيل إلى ملكوت الله. ܕܐܟܝ ܝܠܗ ܚܕ ܐܢܫܐ ܗܘܝܐ مؤهل ܩܐ ملكوت الله؟ ܐܗܐ ܙܐ ܡܘܚܒ̈ܝ ܝܠܗ ܚܕܪܝܐ ܐܢܢܩܝܬܐ. ܩܡܘܕܝ ܝܠܗ ܐܢܢܩܝܬܐ؟ ܡܣܒܒ ܐܗܐ ܒܫܒܩ ܠܢ ܐܚܢܢ ܕܒܚܝܐ ܝܘܚ ܓܘ ܕܐܗܐ ܙܒܢܐ، ܕܝܕܥܚ ܕܐܟܝ ܝܠܗ respond ܕܝܢ ܩܐ ܕܐܗܐ ܡܠܟܘܬܐ ܕܡܪܝܐ ܩܪܝܐ ܠܗ ܕܗܘܚ ܗܕܡ̈ܐ ܓܘܗ. ܡܣܒܒ ܟܠܗ ܐܗܐ ܚܕܪܐ ܕܐܚܢܢ ܝܘܚ ܒܚܕܪܐ ܒܝܗ ܥܠ ܦܬܐ ܕܐܗܐ ܐܪܥܐ، ܦܝܫܬܐ ܝܠܗ ܚܘܫܒܢܬܐ ܒܙܒܢܐ ܕܝܗ، ܒܥܕܢܐ ܕܝܗ، ܘܒܐܘܪܚܐ ܕܡܥܒܪܬܐ ܕܚܝܘܬܐ ܕܝܢ، according ܠܕܗܝ ܩܪܝܬܐ ܕܒܥܝ ܠܗ ܡܪܝܐ ܡܢܢ. ܐܗܐ ܩܪܝܬܐ ܕܒܥܝ ܠܗ ܡܪܝܐ ܡܢܢ، ܗܘܝܐ ܕܒܝܩܬܐ ܒܣܛܘܟܣܐ ܕܐܗܐ ܡܠܟܘܬܐ، ܕܗܘ ܒܥܝ ܠܢ ܗܘܝ ܠܢ ܣܗܡܐ ܓܘܗ. ܩܡܘܕܝ؟ ܒܬ ܡܩܝܡ ܠܗ ܐܗܐ ܡܠܟܘܬܐ ܒܟܠ ܟܐܢܘܬܐ. ܐܝܕܢ ܡܩܝܡ ܠܗ ܐܠܗܐ ܒܟܠ ܟܐܢܘܬܐ، ܐܢܝ ܚܘܫܒܘܢܝ̈ܐ، ܟܠܗ ܕܐܢܝ ܥܓܙܝܬ̈ܐ، ܟܠܗ ܕܐܢܝ ܐܝܩܘܝܬ̈ܐ، ܟܠܗ ܕܐܢܝ ܬܢܚܝܬ̈ܐ، ܗܝܟ ܡܢܕܝ ܠܐ ܝܢܐ ܩܡ ܕܗܘ ܙܒܢܐ ܕܡܪܝܐ ܡܥܒܪ ܠܢ ܒܝܗ، ܒܫܠܡܐ ܕܝܗ، ܒܚܝܠܐ ܕܝܗ، ܒܫܦܩܬ ܕܝܗ، ܒܟܐܢܘܬܐ ܕܝܗ، ܒܩܕܝܫܘܬܐ ܕܝܗ، ܒܟܠܗ ܐܘܪ̈ܚܬܐ ܙܕܝܩ̈ܐ ܕܗܘ ܡܘܚܫܚܐ ܠܗ ܕܚܝܐ ܠܗ ܗܘ ܗܕܡܐ ܕܦܝܫܐ ܝܠܗ ܩܪܝܐ ܓܘ ܕܐܗܐ ܙܒܢܐ، ܕܗܘ ܗܘܐ ܒܚܝܐ according ܗܝ ܩܪܝܬܐ ܕܡܪܝܐ ܒܥܝ ܠܗ. Wow! ܡܘܚܒ̈ܝ، ܐܝܬ ܡܢܕܝܢ̈ܐ ܕܡܓܕ ܒܪܢܫܐ ܐܢ ܡܬܝ ܠܗ ܚܝܠܗ ܥܠ ܗܡܙܡܢ ܕܡܪܝܐ، ܒܚܙܐ ܡܪܝܐ ܝܠܗ prepare ܥܒܕܐ ܩܬܢ، ܐܗܐ preparation ܕܡܪܝܐ ܒܫܒܩܐ ܝܠܗ، ܐܚܢܢ ܗܘܚ ܝܕܥܬ ܕܐܟܝ، ܗܘܚ ܚܫܝܚ̈ܐ ܩܐ ܕܐܗܐ ܐܘܪܚܐ ܕܡܠܟܘܬܐ ܕܡܪܝܐ ܒܥܝ ܠܢ ܗܘܝ ܠܢ ܫܘܦܐ ܓܘܗ. ܕܡܓܕ ܐܗܐ ܡܢܕܝ ܪܒܐ ܫܦܝܪܐ ܝܠܗ، ܘܪܒܐ ܚܝܠܢܐ ܝܠܗ، ܘܪܒܐ ܡܚܕܝܢܐ ܝܠܗ، ܘܪܒܐ ܝܗܒܢܐ ܕܗܝܒܝ ܝܠܗ. ܙܐ ܡܘܚܒ̈ܝ، ܙܐ ܠܐܟܐ ܒܐܬܝܐ ܝܠܗ ܦܘܠܘܣ ܫܠܝܚܐ ܩܐ ܥܕܬܐ ܕܩܘܪ̈ܢܬܝܐ، ܡܕܘܥܐ ܝܠܗ ܚܕܐ ܣܪܣܬܘܬܐ ܪܒܐ ܐܢܢܩܝܬܐ. ܡܘܕܝ ܝܠܗ ܐܗܐ ܬܗܪ ܕܣܪܣܬܘܬܐ ܕܒܥܐ ܡܕܥ ܠܗ ܦܘܠܘܣ ܫܠܝܚܐ ܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܩܐ ܥܕܬܐ ܕܩܘܪ̈ܢܬܝܐ، ܕܝܠܗ ܩܕܡܝܬܐ ܩܕ ܦܝܫܐ ܐܝܢ ܝܗܒܠܬܐ، ܗܝ ܣܗܕܘܬܐ ܕܝܗ ܩܐ ܟܠܗ ܕܗܘ ܥܠܡܐ ܕܒܚܝܐ ܝܠܗ ܒܦܠܓܘ. ܡܣܒܒ ܐܢܐ ܥܕܬ̈ܐ ܕܝܗܘܐ ܚܕܪܝܐ ܡܢܝܗܝ ܕܐܡܘܬ̈ܐ ܝܗܘܐ، ܝܥܢܝ ܕܠܐ ܝܗܘܐ ܒܣ ܕܝܗܘܕܝ̈ܐ، ܐܝܢܐ ܐܝܬ ܗܘܐ ܡܠܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܒܚܝܐ ܝܗܘܘ ܓܘܗ. ܠܐܟܐ ܒܐܬܝܐ ܝܠܗ ܡܪܝܐ ܒܥܐ ܝܗܒܠ ܐܗܐ ܣܗܕܘܬܐ ܩܐ ܟܠܗ ܕܝܢܐ ܗܕܡ̈ܐ ܓܘ ܥܕܬܐ ܕܡܪܝܐ، ܓܘ ܦܓܪܐ ܕܡܪܢ، ܕܕܐܟܝ ܐܢܝ ܗܘܝ ܣܗܕ̈ܐ ܥܠ ܕܐܗܐ ܩܪܝܬܐ ܕܡܠܟܘܬܐ. ܙܐ ܡܘܕܝ ܝܠܗ ܒܐܡܪܐ ܩܐ ܕܐܗܐ ܥܕܬܐ؟ 1 ܩܘܪ̈ܢܬܝܐ 4:20، كورنثوس الأولى 4:20. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܣܒܒ ܡܠܟܘܬܐ ܕܐܠܗܐ ܠܐ ܝܠܗ ܒܗܡܙܡܢ ܐܠܐ ܒܚܝܠܐ. Wow. ܡܘܚܒ̈ܝ، ܐܝܕܢ ܩܪܚ ܠܗ، ܐܢܐ ܓܪ̈ܓܐ ܐܝܕܢ ܩܪܚ ܠܗ، ܒܚܙܚ ܕܐܝܬ ܚܕ ܚܝܠܐ، ܗܠܒܬ ܐܗܐ ܚܝܠܐ ܕܗܡܙܘܡܐ ܝܠܗ ܠܐܟܐ، ܠܐ ܝܠܗ ܗܡܙܘܡܐ ܒܘܬ ܚܝܠܐ ܐܝܟ ܕܝܠܗ ܓܘ ܥܠܡܐ ܐܕܝܐ ܒܚܝܐ. ܥܠܡܐ ܒܡܘܕܝ ܝܠܗ ܡܙܒܘܛܐ ܚܝܠܐ ܕܝܗ؟ ܒܐܣܒܒ ܕܐܝܬܠܗ، whatever، ܠܐ ܡܬܚ ܫܡܢ̈ܐ. ܒܕܗܘ ܐܣܒܒ ܕܐܝܬܠܗ، ܒܕܗܘ ܙܝܢܐ، ܒܕܗܘ ܟܟܐ، ܒܕܗܘ weapons ܕܡܦܠܘܚܐ ܝܠܗ، أسلحة ܕܡܦܠܘܚܐ ܝܠܗ، ܩܕ ܡܚܙܐ ܚܝܠܐ ܕܝܗ. ܐܝܢܐ ܚܝܠܐ ܕܡܠܟܘܬܐ ܕܐܠܗܐ ܦܪܝܫܬܐ ܝܠܗ totally ܡܢ ܕܐܗܐ ܚܝܠܐ ܕܡܦܠܘܚܐ ܝܠܗ ܥܠܡܐ. ܙܐ ܐܢ ܥܒܕܬ compare ܒܝܢ ܚܝܠܘ̈ܬܐ ܕܦܠܚܐ ܝܢܐ ܕܐܟܝ ܝܢܐ، ܘܚܝܠܐ ܕܡܪܝܐ ܙܐ ܕܐܟܝ ܝܠܗ. ܙܐ ܚܝܠܐ ܕܡܪܝܐ ܒܦܠܚܐ ܝܠܗ ܒܝܕ ܪܘܚܐ ܕܡܪܝܐ ܕܝܠܗ ܪܘܚܐ ܕܩܘܕܫܐ. ܙܐ ܪܘܚܐ ܕܩܘܕܫܐ ܡܘܕܝ ܝܠܗ ܡܥܒܘܕܐ ܓܘ ܕܗܘ ܗܕܡܐ ܕܗܘܝܐ ܝܠܗ ܓܘ ܕܐܗܐ ܡܠܟܘܬܐ؟ ܙܐ ܐܗܐ ܝܠܗ ܗܘ ܟܟܐ ܚܝܠܢܐ، ܗܘ ܐܣܒܒ ܚܝܠܢܐ، ܗܘ weapon ܚܝܠܢܐ ܓܘ ܚܝܘܬܐ ܕܡܗܘܡܢܐ، ܕܗܘܐ ܟܘܟܒܢܐ ܒܪܘܚܐ ܕܩܘܕܫܐ. ܐܢ ܐܗܐ ܪܘܚܐ ܕܩܘܕܫܐ ܠܐ ܗܘܝ ܠܗ ܫܘܦܐ ܒܫܢ̈ܐ ܕܚܝܘܗ، ܗܘ ܦܪܨܘܦܐ whatever، ܚܘܫ ܥܒܪ ܡܘܕ ܥܘܡܪܐ ܕܡܚܘܒܐ ܝܠܗ ܥܒܪ، ܚܘܫ ܐܙܠ ܠܗ ܝܕܥܢ ܟܡܐ ܡܢܕܝܢ̈ܐ ܕܒܥܐ ܥܒܕ ܠܗܘܢ ܚܘܫ ܥܒܕ ܠܗܘܢ. ܐܢ ܠܐ ܗܘܝ ܠܗ ܐܗܐ ܪܘܚܐ ܕܣܪܣܬܘܬܐ، ܪܘܚܐ ܕܩܘܕܫܐ، ܠܐ ܡܨܐ ܦܪܡܐ ܗܘ ܟܝܢܐ ܕܡܪܝܐ ܒܥܝ ܠܗ ܩܐ ܩܪܝܬܐ ܕܝܗ ܓܘ ܪܝܙܐ ܕܐܗܐ ܡܠܟܘܬܐ ܕܒܥܐ ܡܪܝܐ ܡܪܚܛ ܠܗ، ܘܗܘܝܐ ܣܗܕܘܬܐ ܕܝܗ ܒܕܗܘ ܚܝܠܐ ܕܚܒܪܐ ܕܗܡܙܡܢ ܕܝܗ، ܡܣܒܒ ܚܝܠܐ ܕܚܒܪܐ ܕܗܡܙܡܢ ܕܝܗ ܝܠܗ ܚܒܪܐ ܕܡܠܟܘܬܐ، ܝܠܗ ܚܒܪܐ ܕܫܘܚܠܦܐ، ܝܠܗ ܚܒܪܐ ܕܦܘܪܩܢܐ، ܝܠܗ ܚܒܪܐ ܕܦܘܚܠܐ، ܘܝܠܗ ܚܒܪܐ ܕܡܡܛܐ ܡܥܒܪ ܓܘ ܢܝܬܐ ܕܒܪܢܫܐ ܕܩܒܠ ܘܗܡܢ ܘܦܪܩ ܘܫܢܐ ܡܢ ܚܘܟܡܐ ܕܡܠܟܘܬܐ ܕܚܫܟܐ ܥܠ ܚܘܟܡܐ ܕܡܠܟܘܬܐ ܕܒܗܪܐ ܕܡܪܢ ܝܫܘܥ ܡܫܝܚܐ، ܐܠܗ ܟܠܗ ܚܩܪܐ ܘܐܝܩܪܐ. ܗܠܠܘܝܐ. ܡܘܚܒ̈ܝ، ܐܗܐ ܣܪܣܬܘܬܐ ܩܬܢ ܪܒܐ ܐܢܢܩܝܬܐ ܝܠܗ، ܡܣܒܒ ܙܐ ܠܐܟܐ ܡܕܘܥܐ ܝܠܗ ܩܬܢ ܚܕܟܡܐ ܡܢܕܝܢ̈ܐ ܝܢܐ ܪܒܐ ܐܢܢܩܝ̈ܐ ܩܬܢ. ܩܡܘܕܝ ܝܢܐ ܐܢܢܩܝ̈ܐ؟ ܡܣܒܒ ܐܚܢܢ ܒܚܝܐ ܝܘܚ ܓܘ ܙܒܢܐ، ܐܗܐ ܙܒܢܐ ܡܘܕܝ ܝܠܗ ܫܡܗ؟ ܐܗܐ ܙܒܢܐ ܦܝܫܐ ܝܠܗ ܩܪܝܐ ܫܡܗ ܙܒܢܐ ܕܫܦܩܬ، ܡܘܕܝ ܝܠܗ ܐܘܐ ܙܒܢܐ ܕܫܦܩܬ؟ ܐܘܐ ܙܒܢܐ ܕܡܠܝܘܬܐ ܕܙܒܢܐ، ܝܥܢܝ ܡܘܕܝ ܡܠܝܘܬܐ ܕܙܒܢܐ؟ ܐܝܕܢ ܡܛܐ ܠܕܗܘ ܥܕܢܐ ܕܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܠܟܠܗ ܗܕܡ̈ܐ ܕܗܘܐ ܠܗܘܢ ܟܠܗ ܝܢܐ ܬܒܥܐ ܠܡܠܟܘܬܐ ܘܠܫܘܠܛܢܐ ܘܠܚܘܟܡܐ ܕܩܘܒܠ ܠܗܘܢ ܕܡܪܢ ܝܫܘܥ ܡܫܝܚܐ، ܐܢܐ ܒܬ ܗܘܝ ܠܗܘܢ ܩܝܡܬܐ ܡܢ ܓܘ ܕܡܝ̈ܬܐ، ܒܬ ܗܘܝ ܠܗܘܢ ܫܘܦܐ ܓܘ ܡܠܟܘܬܐ ܕܐܠܗܐ، ܘܒܬ ܐܬܝ ܘܒܬ ܚܟܡܝ ܥܠ ܦܬܐ ܕܐܪܥܐ. ܘܐܗܐ ܡܘܚܒ̈ܝ ܡܠܝܘܬܐ ܕܥܠܡܐ ܐܝܕܢ ܒܐܬܝܐ ܝܠܗ ܡܪܝܐ ܒܡܠܝܘܬܐ ܕܝܗ، ܗܘ ܙܒܢܐ ܐܚܪܝܐ، ܗܘ ܙܒܢܐ ܕܦܪܩܐ ܝܠܗ ܒܝܗ ܚܘܟܡܐ ܕܙܒܢ̈ܐ ܕܦܬܐ ܕܐܪܥܐ، ܝܐܡܪܝ ܠܗ ܡܠܝܘܬܐ ܕܙܒܢܐ، ܐܝܐ ܡܠܝܘܬܐ ܕܥܠܡܐ، ܓܒܘܝܐ ܝܠܗ ܡܪܝܐ ܡܢ ܥܠܡܐ ܐܢ ܦܪ̈ܝܩܐ ܕܝܗ، ܘܠܐܟܐ ܗܪ ܒܕܗܝ ܥܕܢܬܐ ܦܪܘܩܐ ܝܠܗ ܚܘܟܡܐ ܕܙܒܢܐ، ܕܒܚܝܐ ܝܠܗ ܒܝܗ ܟܠܗ. ܐܕܝܐ ܐܚܢܢ ܒܚܝܐ ܝܘܚ ܓܘ ܚܘܟܡܐ ܕܥܠܡܐ. ܐܘܐ ܚܘܟܡܐ ܕܙܒܢܐ ܕܥܠܡܐ، ܕܝܠܗ ܫܘܪܝܐ ܡܢ ܬܠܚܬܐ ܕܐܘܪܫܠܡ ܒܝܕ ܒܒܠܝ̈ܐ، ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܕܬܪܝ. ܐܗܐ ܙܒܢܐ ܕܦܝܫܐ ܝܠܗ ܩܪܝܐ ܩܬܢ ܝܠܗ ܡܘܬܒܐ ܚܕ title ܓܘ ܟܬܒܐ ܩܕܝܫܐ، ܡܘܬܒܐ ܝܠܗ ܫܡܗ ܙܒܢܐ ܕܫܦܩܬ، ܕܒܝܗ ܡܪܝܐ ܒܥܐ ܓܒܐ ܡܢ ܟܠܗ ܥܡܐ، ܡܢ ܟܠܗ ܐܘܓܓ̈ܐ، ܡܢ ܟܠܗ ܠܫܢ̈ܐ، ܡܢ ܟܠܗ ܐܡܬ̈ܐ، ܩܕ ܗܘܝ ܠܗܘܢ ܐܗܐ ܣܗܡܐ ܓܘ ܡܠܟܘܬܐ ܕܝܗ، ܩܕ ܡܙܒܛ ܐܗܐ ܡܠܟܘܬܐ ܘܩܕ ܫܬܐܣ ܠܗ ܡܠܟܘܬܐ ܕܝܗ، ܡܠܟܘܬܐ ܕܙܕܝܩܘܬܐ، ܐܝܕܢ ܥܒܕ ܚܘܟܡܐ ܥܠ ܟܠܗ ܠܫܢ̈ܐ ܘܥܡ̈ܐ ܘܡܠܬ̈ܐ، ܘܡܚܙܐ ܟܝܢܐ ܕܟܐܢܘܬܐ، ܕܚܝܘܬܐ، ܕܡܠܟܘܬܐ، ܕܣܪܣܬܘܬܐ ܘܟܐܢܘܬܐ ܕܗܘ ܫܬܐܣ ܠܗ ܘܡܚܙܐ ܠܗ ܒܣܗܕܘܬܐ ܩܡ ܟܠܗ. ܡܘܚܒ̈ܝ، ܐܠܐ ܡܢܕܝܢ̈ܐ ܪܒܐ ܐܢܢܩܝ̈ܐ ܝܢܐ. ܩܡܘܕܝ ܝܢܐ ܐܢܢܩܝ̈ܐ ܩܬܢ؟ ܡܣܒܒ ܐܢܝ ܒܬ ܡܪܥܫܝ ܠܢ ܕܐܚܢܢ ܐܝܬܠܢ ܐܕܝܐ ܓܘ ܕܐܗܐ ܚܝܘܬܐ ܐܝܬܠܢ responsibility. Responsibility ܕܦܝܫܬܐ ܝܠܗ ܡܘܬܒܬܐ ܩܕܡܢ، ܝܠܗ ܐܗܐ ܩܪܝܬܐ ܕܡܪܝܐ ܡܕܘܥܐ ܝܠܗ ܩܬܢ، ܡܪܘܫܐ ܝܠܗ ܩܬܢ، ܘܗܪ ܒܕܗܝ ܥܕܢܬܐ ܒܓܠܝܐ ܝܠܗ ܒܣܪܣܬܘܬܐ. ܩܡܘܕܝ؟ ܩܕ ܗܝܟ ܚܕ ܠܐ ܗܘܐ ܠܗ ܚܕ ܡܢܕܝ ܕܡܕܥܪ ܘܕܩܘܠ ܘܕܐܡܪ ܐܢܐ ܠܐ ܝܘܢ ܝܕܝܥܐ. ܩܡܘܕܝ؟ ܡܣܒܒ ܟܠ ܡܢܕܝ ܦܝܫܐ ܝܠܗ ܡܘܕܟܪܐ، ܟܠ ܡܢܕܝ ܦܝܫܐ ܝܠܗ ܓܠܝܐ. Now، ܐܕܝ responsibility ܕܝܝ ܘܕܝܘܟ ܐܝܬ ܩܪܝܬܐ. ܐܗܐ ܩܪܝܬܐ ܕܡܪܝܐ ܒܩܪܝܐ ܝܠܗ ܐܝܬ ܓܘܗ ܚܝܠܐ. ܐܗܐ ܚܝܠܐ ܕܐܝܬ ܓܘܗ ܝܠܗ ܚܝܠܐ ܕܣܪܣܬܘܬܐ ܘܒܪܘܚܐ ܕܩܘܕܫܐ ܕܫܪܐ ܓܘ ܒܪܢܫܐ، ܕܡܚܝܐ ܠܗ ܡܘܗܪ، ܕܗܘܐ ܠܗ ܣܗܡܐ ܕܐܗܐ ܝܪܬܘܬܐ، ܕܐܗܐ ܡܠܟܘܬܐ ܕܡܪܝܐ ܩܪܝܐ ܝܠܗ. ܗܠܒܬ ܡܘܚܒ̈ܝ، ܐܝܕܢ ܒܚܙܝܐ ܝܘܚ ܓܘ ܟܬܒܐ ܩܕܝܫܐ، ܐܗܐ ܩܪܝܬܐ ܕܡܠܟܘܬܐ ܕܒܩܪܝܐ ܝܠܗ ܡܪܝܐ ܩܐ ܒܪܢܫܐ، ܕܡܓܕ ܘܠܐ ܚܕ ܚܕ ܓܗܐ ܟܠܚ ܟܣܠܗ ܘܚܙܚ ܕܐܟܝ ܝܠܗ ܡܪܝܐ ܡܘܪܝܙܗ ܐܗܐ ܩܪܝܬܐ. ܙܐ ܐܝܕܢ ܒܩܪܝܐ ܝܘܚ ܓܘ ܟܬܒܐ ܩܕܝܫܐ ܩܐ ܛܘܦܣܐ، ܐܝܕܢ ܩܪܚ ܓܘ ܐܓܪܬܐ ܕܝܥܩܘܒ ܫܠܝܚܐ. ܝܥܩܘܒ ܫܠܝܚܐ ܡܕܘܥܐ ܝܠܗ ܒܚܕܐ ܣܒܬܘܬܐ ܪܒܐ ܫܦܝܪܬܐ ܘܪܒܐ ܣܘܕܢܬܐ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܫܡܥܡܘܢ ܐܚܘܢܘ̈ܬܝ. ܐܘܐ ܗܡܙܘܡܐ ܝܠܗ ܩܐ ܕܗܘ ܟܢܫܐ ܕܝܢܐ ܟܠܗ ܡܗܘܡܢ̈ܐ. ܒܐܡܪܐ ܐܚܘܢܘ̈ܬܝ ܡܘܚܒ̈ܐ، ܩܡܘ ܠܐ ܓܘܒܝ ܠܗ ܐܠܗܐ ܠܡܣܟܢ̈ܐ ܕܐܗܐ ܥܠܡܐ ܕܗܘܝ ܥܬܝܪ̈ܐ، ܡܣܟܢ̈ܐ ܡܘ ܗܘܝ؟ ܥܬܝܪ̈ܐ ܒܗܝܡܢܘܬܐ. ܘܡܢܗ ܡܘ ܝܠܗ ܒܐܡܪܐ؟ ܘܝܪ̈ܘܬܐ، ܝܥܢܝ ܕܐܢܝ ܗܘܝ ورثة ܕܗܝ ܡܠܟܘܬܐ ܕܩܘܘܠܐ ܝܠܗ ܠܐܢܝ ܕܡܚܒܝ ܠܗ. Wow. ܐܝܬܢ ܬܪܝ ܡܢܕܝܢ̈ܐ. ܙܐ ܡܪܝܐ ܒܩܪܝܐ ܝܠܗ ܩܐ ܐܢܫ̈ܐ، ܒܐܡܪܐ ܦܪܝܫܐܝܬ ܩܐ ܕܐܢܐ ܡܣܟܢ̈ܐ. ܡܣܟܢ̈ܐ، ܝܥܢܝ ܠܐ ܝܢܐ ܥܬܝܪ̈ܐ، ܣܒܒ ܐܝܐ problem ܐܝܬ ܗܘܐ ܒܥܕܢܐ ܕܝܗܘܕܝܘܬܐ، ܝܗܘܕܝ̈ܐ ܡܘܕܝ ܚܫܒܝ ܗܘܘ، ܚܫܒܝ ܗܘܘ ܙܐ، ܐܘܐ ܐܢܫܐ ܥܬܝܪܐ ܝܠܗ، ܐܝܬܠܗ ܡܪܐ ܙܘܙ̈ܐ ܝܠܗ ܘܐܝܐ، ܙܐ ܐܗܐ ܐܠܗܐ ܡܟܫܘܛܐ ܝܠܗ، ܒܐܡܪܐ ܝܠܗ ܐܘܐ ܐܢܫܐ ܝܠܗ ܒܪܝܟܐ ܘܐܗܐ ܐܢܫܐ ܝܠܗ ܩܕܝܫܐ ܘܐܗܐ ܐܢܫܐ ܝܠܗ ܗܕܟܐ ܘܗܕܟܐ. ܐܝܢܐ ܐܝܕܢ ܒܐܬܝܐ ܝܘܬ ܐܢܬ ܒܚܙܝܐ ܝܘܬ ܕܐܟܝ ܝܠܗ ܕܝܠܐ ܕܝܗ ܡܢ ܕܐܗܐ ܚܝܘܬܐ ܕܒܩܢܝܐ ܝܠܗ ܒܝܗ ܙܘܙ̈ܐ. ܠܐ ܟܠܗ ܒܣ ܣܗܡܐ ܙܘܕܐ ܕܝܗ. ܗܠܒܬ ܡܚܙܘܝܐ ܝܠܗ ܣܪܣܬܘܬܐ ܩܐܠܗ ܕܐܗܐ ܗܡܙܡܬܐ ܕܒܐܡܪܐ ܝܠܗ ܠܐܟܐ ܡܪܝܐ ܒܥܐ ܡܪܥܫ ܩܐ ܒܪܢܫܐ، ܡܘ ܒܥܐ ܡܪܥܫ ܠܗ؟ ܒܥܐ ܡܪܥܫ ܠܗ ܐܡܪ ܡܪܝܐ ܒܩܪܝܐ ܝܠܗ ܩܐ ܕܐܢܐ ܐܢܫ̈ܐ ܡܣܟܢ̈ܐ. ܐܢܐ ܐܢܫ̈ܐ ܡܣܟܢ̈ܐ ܡܘܕܝ ܝܢܐ؟ ܩܘܠܐ ܝܢܐ ܩܐ ܙܒܘܢܘܬܐ ܕܥܠܡܐ. ܣܒܒ ܐܗܐ ܥܠܡܐ ܚܝܠܐ ܕܝܗ ܒܡܘܕܝ ܝܠܗ؟ ܒܚܝܠܐ ܕܐܣܒܒ ܡܙܕܥܬܐ، ܘܗܕܟ ܙܐ positions، ܘܗܕܟ ܙܐ ܚܝܠܐ ܕeconomy، ܙܘܙ̈ܐ، ܙܘܙ̈ܐ، ܐܕܝܘܡ ܙܘܙ̈ܐ ܝܠܗ ܐܘܢ ܗܟܘܡܐ ܠܬܚܡܢܬܐ ܘܠܦܪܡܝܬܐ ܕܒܪܢܫܐ. ܙܐ ܡܪܝܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܢܐ ܩܡܘܕܝ ܝܢܐ ܗܘܝܐ ܩܘܠܐ ܩܐ ܕܐܢܐ ܡܢܕܝܢ̈ܐ؟ ܡܠܟܘܬܐ ܕܐܠܗܐ ܠܐ ܝܠܗ ܗܕܟܐ. ܡܘܕܝ ܝܠܗ ܒܐܡܪܐ ܡܠܟܘܬܐ ܕܐܠܗܐ؟ ܒܐܡܪܐ ܡܠܟܘܬܐ ܕܐܠܗܐ ܒܩܪܝܐ ܝܠܗ ܩܐ ܕܐܢܐ ܡܣܟܢ̈ܐ، ܩܐ ܕܐܢܐ ܕܐܢܝ ܠܝܬܠܗܘܢ ܐܢܐ ܡܢܕܝܢ̈ܐ ܕܐܝܬܢ ܓܘ ܥܠܡܐ، ܒܥܐ ܡܕܥ ܠܗܘܢ ܕܐܝܬ ܚܕܟܡܐ ܚܠܬ̈ܐ، ܚܕܟܡܐ ܝܪܬܘܬܐ، ܚܕ إرث ܐܝܬܠܘܟ ܐܢܬ، ܐܢܐ ܒܟܠ ܡܨܝܬܐ ܕܝܗ، ܒܟܠ ܙܘܙ̈ܐ ܕܝܗ، ܒܟܠ ܚܩܪܐ ܕܝܗ، ܠܐ ܡܨܝ ܐܗܐ ܚܕܐ ܕܢܕܟܬܐ ܡܢ ܕܐܗܐ ورثة ܕܗܘܝ ܠܘܟ ܐܢܬ، ܐܝܕܢ ܗܘܝܬ ܐܢܬ ܗܕܡܐ ܓܘ ܕܐܗܐ ܡܠܟܘܬܐ. ܝܥܢܝ ܡܕܘܥܐ ܝܠܗ ܕܐܝܬܠܗ ܐܢܫܐ ܚܕ ܕܘܠܬܡܢܕܘܬܐ، ܝܥܢܝ ܐܝܬܠܗ ܚܕ، ܐܝܟ ܐܡܪܬ كنز، ܐܝܬܠܗ، ܘܐܗܐ كنز ܕܐܝܬܠܗ ܒܝܕ ܗܝܡܢܘܬܐ ܒܬ ܐܬܝܐ ܠܗ، ܘܐܗܐ ܬܗܪ ܕܡܢܕܝ ܕܩܘܡ ܓܘ ܚܝܘܬܐ ܕܒܪܢܫܐ، ܒܐܬܝܐ ܝܠܗ ܥܠ ܡܘܕܝ؟ ܙܐ ܠܐܟܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܗܐ ܡܠܟܘܬܐ ܕܥܬܝܪ̈ܐ ܒܗܝܡܢܘܬܐ، ܕܗܘܝ ܠܗܘܢ ܗܝܡܢܘܬܐ ܫܪܝܪܬܐ، ܒܕܐܗܐ ܗܝܡܢܘܬܐ ܫܪܝܪܬܐ ܡܘ ܒܬ ܗܘܝ ܠܗܘܢ؟ ܒܬ ܗܘܝ ܠܗܘܢ ܫܘܦܐ ܓܘ ܡܠܟܘܬܐ، ܝܪܘܬܐ ܕܗܝ ܡܠܟܘܬܐ ܕܩܘܘܠܐ ܝܠܗ ܩܐ ܡܢܝ؟ ܒܐܡܪܐ ܠܐܢܝ ܕܡܚܒܝ ܠܗ. ܡܢܝ ܝܠܗ ܐܢܝ ܕܡܚܒܝ ܠܗ؟ ܠܐܟܐ ܝܠܗ ܗܡܙܡܢ، ܐܡܝܪܐ ܠܗ ܡܪܢ ܝܫܘܥ ܡܫܝܚܐ، ܚܩܪܐ ܩܐ ܫܡܗ، ܩܦܠܐܘܢ 15، ܓܘ ܝܘܚܢܢ ܩܦܠܐܘܢ 15، ܐܝܕܢ ܗܡܙܘܡܐ ܝܗܘܐ ܩܐ ܬܠܡܝ̈ܕܐ، ܝܕܥܬ ܡܘ ܐܡܪܗ ܩܐܠܗ؟ ܒܐܡܪܐ ܐܢ ܡܚܒܝܬܘܢ ܠܝ ܦܘܩܕܢ̈ܝ ܢܛܘܪܘܢ. ܙܐ ܕܐܟܝ ܝܠܗ ܪܝܙܐ ܕܐܘܪܚܐ ܕܡܠܟܘܬܐ ܕܡܪܝܐ ܒܪܚܫܐ؟ ܐܕܝܐ ܚܝܠܐ ܕܡܪܝܐ ܩܕ ܦܠܚ ܓܘ ܒܪܢܫܐ، whatever ܡܘܕܝ ܕܐܢܬ ܩܡ ܥܝܢܐ ܕܐܢܫ̈ܐ، ܐܗܐ ܠܐ ܚܫܒܢܐ. ܚܫܒܢܐ ܐܢܬ ܡܘܕܝ ܝܠܗ position ܕܝܘܟ ܟܣ ܡܪܝܐ. ܡܪܝܐ ܡܢܝ ܝܠܗ؟ ܝܠܗ ܡܠܟܐ ܕܡܠܟ̈ܐ، ܡܪܐ ܕܡܪ̈ܘܬܐ، ܡܪܐ ܕܫܡܝܐ ܘܐܪܥܐ ܒܟܠܗ ܡܠܝܘܬܗ. ܒܐܡܪܐ ܐܢܬ ܒܬ ܗܘܐ ܠܘܟ ܡܘܕܝ؟ ܒܬ ܗܘܝܬ ܝܪܘܬܐ، ܒܬ ܗܘܝܬ وريث، وريث ܕܡܝ؟ Oh my Lord. ܒܬ ܗܘܝܬ ܐܢܬ وريث، ܗܘ ܕܝܠܗ ܡܪܐ ܕܫܡܝܐ ܘܐܪܥܐ ܘܟܠܗ ܡܠܝܘܬܗ، ܐܝܐ ܦܝܫܐ ܚܘܫܒܢܬܐ ܩܬܘܟ. Oh my Lord. ܒܬ ܗܘܐ ܠܘܟ ܣܗܡܐ ܓܘܗ ܐܚܘܢܝ، ܚܬܝ. ܝܕܥܬ ܡܘ ܝܠܗ؟ ܚܕ ܡܢܕܝ ܪܒܐ ܓܘܪܐ. ܒܫܒܩ ܠܢ ܐܚܢܢ ܡܘܚܒ̈ܝ ܕܗܘܚ ܐܣܝܪ̈ܐ ܒܗܡܙܡܢ ܕܡܪܝܐ. ܙܐ ܠܐܟܐ ܐܝܬ، ܝܕܥܬ ܡܘ، ܒܥܝ ܠܗ ܚܕܟܐ ܟܠܝܬܐ ܘܚܙܚ ܕܐܟܝ ܓܪܓ ܗܘܝ ܒܪܦܬܪܘܬܐ ܟܠܗ ܡܗܘܡܢ̈ܐ ܡܘܝܕܠܐ. ܩܡܘܕܝ؟ ܡܣܒܒ ܐܗܐ ܩܪܝܬܐ ܕܡܪܝܐ ܒܩܪܝܘܗ ܝܠܗ ܩܕ ܦܠܚ ܒܚܝܠܐ ܓܘ ܚܝܘܬܐ ܕܐܢܝ ܡܗܘܡܢ̈ܐ ܕܝܢܐ ܝܪܘܬܐ ܩܐ ܡܠܟܘܬܐ. ܡܘܕܝ ܝܠܗ ܒܥܒܕܐ ܠܐܟܐ ܡܪܝܐ؟ ܡܪܝܐ ܒܕܪܝܐ ܝܠܗ ܐܗܐ ܚܘܒܐ ܓܘ ܠܒܘ̈ܬܐ ܕܒܢܘܢ̈ܐ ܘܒܢܬ̈ܐ ܕܡܪܢ ܝܫܘܥ ܡܫܝܚܐ. ܩܐܡܘܕܝ؟ ܩܕ ܩܪܝ ܐܢܫ̈ܐ ܡܢ ܕܐܗܐ ܥܠܡܐ، ܩܕ ܐܘܦ ܐܢܝ ܐܝܟ ܕܐܢܝ ܡܪܝܐ ܩܡ ܒܪܟ ܠܗܘܢ، ܩܡ ܝܗܒܠ ܠܗܘܢ ܐܗܐ ܝܪܬܘܬܐ ܕܡܠܟܘܬܐ، ܕܗܘܝ ܠܗܘܢ ܐܢܝ ܝܪܘܬܐ ܓܘ ܕܐܗܐ ܡܠܟܘܬܐ ܒܡܪܢ ܝܫܘܥ ܡܫܝܚܐ. ܠܐܟܐ ܙܐ ܡܚܙܘܝܐ ܝܠܗ ܦܘܠܘܣ ܫܠܝܚܐ ܕܐܝܬܢ ܚܕ ܡܢܕܝ ܪܒܐ ܫܦܝܪܐ ܒܗܘܝܐ ܝܠܗ ܓܘ ܗܕܡ̈ܐ. ܡܘܕܝ ܝܠܗ ܒܐܡܪܐ؟ ܓܘ ܩܘܠܣܝ̈ܐ 4:11، ܟܘܠܘܣܝ 4:11. ܡܘ ܝܠܗ ܒܐܡܪܐ؟ ܒܝܗܒܐ ܝܠܗ ܫܠܡܐ ܐܠܘܟܘܢ ܝܫܘܥ، ܗܘ ܕܟܐ ܦܐܫ ܩܪܝܐ ܝܘܣܛܘܣ. ܚܕ ܐܢܫܐ ܫܡܗ ܝܘܣܛܘܣ، ܘܡܘܬܒܐ ܗܘܐ ܫܡܗ ܝܫܘܥ، ܝܢ ܝܫܘܥ ܡܘܬܒܐ ܗܘܐ ܫܡܗ ܝܘܣܛܘܣ. ܐܚܟܝ ܐܢܝ ܝܗܘܕܝ̈ܐ ܝܢܐ، ܒܐܡܪܐ، ܕܝܢܐ ܦܠܚܐ ܥܡܝ ܩܐ ܡܠܟܘܬܐ ܕܐܠܗܐ ܘܝܗܒܠܬܐ ܕܠܒܐ ܐܠܝ. ܒܐܡܪܐ ܐܝܬܢ ܚܕܟܡܐ ܦܪ̈ܨܘܦܐ، ܐܗܐ ܫܠܝܚܐ ܝܠܗ ܗܡܙܘܡܐ، ܦܘܠܘܣ ܫܠܝܚܐ ܗܡܙܘܡܐ. ܒܐܡܪܐ ܐܢܝ ܦܪ̈ܨܘܦܐ ܦܠܚܐ ܝܢܐ ܥܡܝ، ܐܢܐ ܥܡ ܕܐܢܝ ܦܪ̈ܨܘܦܐ ܦܠܚܚ ܩܐܡܘܕܝ؟ ܩܐ ܡܠܟܘܬܐ ܕܐܠܗܐ. Wow. ܙܐ ܡܘܚܒ̈ܝ، ܝܥܢܝ ܐܢܝ ܡܢܕܝܢ̈ܐ ܒܫܒܩܝ ܠܢ ܐܚܢܢ ܬܚܡܢܚ ܒܝܗ. ܝܥܢܝ it means ܐܝܬ ܚܕܟܡܐ ܘܓܒܝܬ̈ܐ، ܐܝܕܢ ܒܩܝܡܐ ܝܠܗ ܗܕܡ̈ܐ ܕܝܢܐ ܒܦܓܪܐ ܕܡܪܢ، ܐܝܟ ܕܐܢ ܐܢܝ ܗܕܡ̈ܐ ܕܝܢܐ ܓܘ ܦܓܪܐ ܕܡܪܢ ܡܘܕܝ ܝܢܐ ܒܥܒܕܐ؟ ܒܥܒܕܐ ܝܢܐ ܟܠܗ unity، ܗܘܝܐ ܝܢܐ ܚܘܝܕܐ. ܩܐܡܘܕܝ ܚܘܝܕܐ ܝܢܐ ܗܘܝܐ؟ ܗܘܝܐ ܝܢܐ ܚܘܝܕܐ ܩܕ ܬܡܡܝ ܗܝ ܘܓܒܘܬܐ ܕܒܛܠܒܘܗ ܝܠܗ ܡܠܟܘܬܐ ܕܐܠܗܐ ܩܬܝܗܝ، ܘܩܐ ܡܠܟܘܬܐ ܕܐܠܗܐ ܕܒܐܬܝܐ ܝܠܗ ܦܝܫܐ ܫܩܠܬܐ ܫܘܦܐ. ܐܢܝ ܡܢܕܝܢ̈ܐ ܡܘܚܒ̈ܝ ܝܢܐ ܚܕ ܕܪܝܐ ܐܢܢܩܝܐ ܕܟܠܚ ܩܡܝܗܝ ܘܕܝܕܥܚ ܡܘܕܝ ܝܠܗ ܐܚܢܢ ܐܗܐ position ܕܡܪܝܐ ܡܘܩܡܢ ܠܗ ܓܘܗ، ܘܝܗܒܠ ܠܗ ܐܗܐ ܫܘܦܐ، ܘܝܗܒܠ ܠܗ ܐܗܐ ܝܪܬܘܬܐ، ܐܗܐ إرث ܕܝܗܒܠ ܩܬܢ. Now، ܐܗܐ inheritance ܕܡܪܝܐ ܒܫܒܩܘܗ ܝܠܗ ܩܬܢ، ܒܝܗܒܘܗ ܝܠܗ ܩܬܢ، ܙܐ ܝܠܗ ܚܕ ܡܢܕܝ ܪܒܐ ܓܘܪܐ. ܘܗܕܟ ܙܐ ܒܥܝ ܠܢ، ܒܥܐ ܡܕܥ ܠܢ ܕܐܗܐ إرث ܝܠܗ ܪܒܐ ܓܘܪܐ، ܪܒܐ ܓܘܪܐ. ܝܥܢܝ whatever ܐܚܢܢ ܕܨܠܡܢܚ ܠܗ، ܠܐ ܡܨܚ ܡܛܚ ܥܠ ܕܗܘ ܕܪܓܐ ܕܪܒܘܬܐ ܘܟܡܝܘܬܐ ܓܘܪܘܬܐ ܕܝܗ. ܠܐܟܐ ܡܘ ܒܥܝ ܠܢ ܡܪܝܐ؟ ܡܪܝܐ ܒܥܝ ܠܢ ܐܚܢܢ ܟܠܢ ܕܦܪܡܝܚ ܐܗܐ ܡܠܟܘܬܐ ܕܡܪܝܐ ܓܠܝܘܗ ܝܠܗ ܩܬܢ ܓܘ ܕܐܗܐ ܚܝܘܬܐ ܕܐܚܢܢ ܒܚܝܐ ܝܘܚ ܒܝܗ، ܘܒܥܝ ܠܢ ܗܘܚ ܐܚܢܢ ܣܗܡܐ ܓܘܗ، ܗܘܚ ܦܠܚܐ ܒܕܐܗܐ ܚܦܝܛܘܬܐ، ܒܕܐܗܐ ܚܡܚܘܪܘܬܐ، ܒܕܐܗܐ ܚܘܒܐ، ܕܐܚܢܢ ܗܘܚ ܡܩܪܘܒܐ ܐܗܐ ܚܠܡܬ ܒܚܝܕܬܐ ܟܠܢܝܬܐ ܡܝܕܠܗ. ܩܐܡܘܕܝ؟ ܩܐ ܡܠܟܘܬܐ ܕܐܝܬܠܢ ܓܘܗ ܡܘܕܝ؟ ܕܐܝܬܠܢ ܓܘܗ ܝܪܬܘܬܐ، ܘܐܗܐ ܝܪܬܘܬܐ ܡܘܕܝ ܝܠܗ؟ ܪܒܐ ܓܘܪܬܐ ܝܠܗ. Whatever ܕܐܟܝ ܕܨܠܡܢܬ ܠܗ ܨܠܡܢ ܠܗ، ܪܒܐ ܓܘܪܬܐ ܝܠܗ. ܒܘܬ ܕܐܗܐ ܡܘܚܒ̈ܝ، ܒܥܝ ܪܒܐ ܐܢܫ̈ܐ ܗܘܝ ܚܕܝܐ ܐܝܟ ܕܗܘ ܡܚܕܘܝܐ ܝܠܗ ܩܐ ܕܐܢܝ ܕܝܢܐ ܓܘܒܝ̈ܐ. Whatever ܡܘܕܝ ܝܢܐ situation ܕܐܢܬ ܒܚܝܐ ܝܘܬ ܒܝܗ، ܡܘܕܝ ܐܗܘܠܬ ܕܐܢܬ ܒܥܒܪܐ ܝܘܬ ܒܝܗ، ܡܘܕܝ ܐܘܠܨܢܐ ܕܒܥܒܪܐ ܝܘܬ ܒܝܗ. ܙܐ ܡܘܚܙܐ ܠܗ ܥܕܬܐ ܓܘ ܟܠܗ ܕܐܢܝ ܐܘܠܨܢ̈ܐ، ܒܐܡܪܐ ܐܝܬ ܗܘܐ ܠܗܘܢ ܚܠܡܬ ܘܐܝܬ ܗܘܐ ܠܗܘܢ ܗܝܡܢܘܬܐ. ܚܠܡܬ ܒܗܝܡܢܘܬܐ ܦܠܚܐ ܗܘܐ. Now, the same thing ܡܘܕܝ ܝܠܗ ܒܛܠܒܐ ܡܢܢ؟ ܗܘܝ ܠܢ ܚܠܡܬ، ܘܐܗܐ ܬܗܪ ܕܚܠܡܬ ܗܘܝܐ ܩܝܡܬܐ ܒܗܝܡܢܘܬܐ، ܘܒܝܕ ܚܝܠܐ ܕܪܘܚܐ ܕܩܘܕܫܐ، ܪܘܚܐ ܕܣܪܣܬܘܬܐ، ܪܘܚܐ ܕܫܪܪܐ، ܪܘܚܐ ܕܒܪܢܬܐ ܕܚܝܘܬܐ، ܕܝܗܒܠܬܐ ܕܗܝܒܝ ܩܐ ܒܪܢܫܐ. ܗܠܠܘܝܐ. ܡܘܚܒ̈ܝ، ܗܡܙܡܬܐ ܕܡܪܝܐ ܪܒܐ ܫܦܝܪܬܐ ܝܠܗ ܕܡܓܕ. ܝܕܥܝܬܘܢ، ܐܝܕܢ ܒܩܪܝܐ ܝܘܚ ܟܬܒܐ ܩܕܝܫܐ، ܒܚܙܝܐ ܝܘܚ ܐܗܐ ܬܗܪ ܕܡܠܟܘܬܐ ܡܘܚܒ̈ܝ، ܕܡܪܝܐ ܓܠܝܐ ܠܗ، ܡܘܕܥܝܐ ܠܗ ܩܬܢ، ܗܠܒܬ ܡܬܘܝܢ ܠܗ ܩܡ ܚܕ ܡܢܕܝ ܕܝܠܗ ܡܪܝܐ ܡܘܬܒܗ ܒܚܕ ܬܗܪ ܚܕܬܐ ܓܘ ܕܐܗܐ ܙܒܢܐ. ܓܘ ܙܒܢܐ ܕܕܥܒܪ ܕܐܝܬ ܗܘܐ ܡܠܟܘܬܐ، ܘܗܝ ܡܠܟܘܬܐ ܡܘܩܡܐ ܗܘܐ ܩܕ ܫܩܠܐ ܗܘܐ ܫܘܦܐ ܘܩܕ ܥܒܕܐ ܗܘܐ ܗܝ mission ܕܝܗ ܕܦܝܫܬܐ ܗܘܐ ܛܠܝܒܬܐ ܡܢܗ، ܐܝܢܐ ܢܦܠܗ ܠܐ ܡܨܐ ܠܗ. ܡܘ ܥܒܕ ܠܗ؟ ܩܡ ܫܒܩ ܠܗ ܗܝ ܡܠܟܘܬܐ ܩܐ ܚܕ ܡܬܚܐ، ܐܗܐ ܡܠܟܘܬܐ ܕܕܝܬܝܩܐ ܥܬܝܩܬܐ ܕܝܗܘܐ ܒܝܕ ܡܘܫܐ ܘܝܗܘܕܝ̈ܐ. ܒܬܪ ܐܗܐ ܡܠܟܘܬܐ ܩܡ ܫܒܩ ܠܗ. ܩܡܘ؟ ܡܣܒܒ ܡܢ ܥܕܢܐ ܕܠܐ ܩܘܒܠ ܠܗܘܢ ܩܐ ܡܪܢ ܝܫܘܥ ܡܫܝܚܐ، ܐܕܝܐ ܡܪܝܐ ܡܘ ܥܒܕ ܠܗ؟ ܐܕܝܐ ܐܗܐ ܕܝܬܝܩܐ ܩܡ ܫܒܩ ܠܗ ܚܕ ܓܒܐ، ܒܬ ܐܬܐ ܚܕܐ ܥܕܢܐ ܒܬ ܬܡܡ ܥܡܗ، ܡܣܒܒ ܐܠܗܐ ܟܐܢܐ ܝܠܗ، ܝܥܢܝ ܝܠܗ righteous، ܠܐ ܡܨܐ ܨܠܐ ܡܢ ܟܠܗ ܙܕܝܩܘܬܐ ܕܝܗ ܒܗܝܟ ܚܕܐ ܥܕܢܐ. ܗܘ ܡܢܕܝ ܕܐܡܝܪܗ ܝܠܗ ܒܬܡܡ ܠܗ. ܐܝܢܐ ܡܣܒܒ ܗܘܐ ܠܗ ܐܗܐ ܠܐ ܩܒܠܬܐ، ܐܕܝܐ ܡܘܥܒܪܗ ܚܕ program ܚܕܬܐ ܕܝܗܘܐ already ܗܘ ܡܘܫܚܕܐ ܒܝܗ ܒܝܕ ܐܪܡܝܐ، ܕܝܠܗ ܕܝܬܝܩܐ ܚܕܬܐ ܕܦܝܫܐ ܫܩܝܠܬܐ ܫܘܦܐ، ܕܝܠܗ ܐܝܢ ܡܥܒܘܪܐ ܬܡܡܬܘܬܐ ܕܗܝ ܒܪܫܬܐ ܕܦܝܫܬܐ ܗܘܐ ܝܗܒܠܬܐ ܩܐ ܐܒܪܗܡ. ܘܚܪܬܐ ܒܬ ܐܬܚ ܐܝܐ ܒܬ ܦܫܩܚ ܠܗ ܟܠܢܐܝܬ ܕܐܟܝ ܝܠܗ ܡܪܝܐ ܡܥܒܘܪܐ ܐܗܐ ܣܪܣܬܘܬܐ، ܠܐ ܐܚܟܝ ܩܐ ܝܗܘܕܝ̈ܐ، ܒܥܝ ܠܗ ܩܐ ܟܠܗ ܡܠܬ̈ܐ. ܩܡܘܕܝ؟ ܡܣܒܒ ܐܗܐ أصلا، ܝܥܢܝ ܫܪܫܐܝܬ، ܒܥܝ ܗܘܐ ܠܗ ܡܪܝܐ ܡܢ ܫܪܝܬܐ ܩܐ ܟܠܗ ܡܠܬ̈ܐ، ܠܐ ܝܗܘܐ ܐܚܟܝ ܩܐ ܕܐܗܐ ܡܠܬ. ܐܝܢܐ ܐܗܐ ܡܠܬ ܩܡ ܓܒܝ ܠܗ ܡܢ سلسلة ܕܐܒܪܗܡ، ܩܡ ܦܠܛ ܠܗ ܒܝܬ ܢܗܪܝܢ. ܩܡܘܕܝ؟ ܩܕ ܝܗܒܠ ܠܗ ܬܗܪ ܕܗܝ ܚܝܘܬܐ ܕܠܐ ܗܘܝܐ ܕܒܝܩܬܐ ܡܢ ܕܗܝ ܚܝܘܬܐ ܕܚܢܦܘܬܐ ܕܒܚܝܐ ܝܗܘܐ ܐܢ ܡܠܬ̈ܐ ܦܪܝܫܐܝܬ ܕܝܗܘܐ ܓܘ ܒܝܬ ܢܗܪܝܢ ܘܐܢ ܐܬܪ̈ܘܬܐ ܕܒܪܩܘܒܠܗ، ܩܕ ܡܘܕܝ؟ ܡܛܝ ܗܘܐ ܗܘ ܛܘܦܣܐ ܕܚܝܘܬܐ ܕܕܐܟܝ ܓܪܓ ܗܘܐ ܠܗ ܐܢܐ ܡܠܬ̈ܐ ܗܘܝ ܓܘܗ، ܓܪܓ ܐܗܐ ܡܠܬ ܗܘܝܐ ܒܘܪܟܬܐ ܩܐ ܕܐܢܐ، ܒܗܪܐ ܩܐ ܕܐܢܐ، ܩܕ ܡܕܥܝܐ ܗܘܐ ܡܘܕܝ ܗܘܐ. ܐܗܐ ܡܢܕܝ ܠܐ ܥܒܕ ܠܗܘܢ. ܒܘܬ ܕܐܗܐ ܡܘܚܒ̈ܝ، ܡܪܝܐ ܡܘܥܒܪܗ program ܚܕܬܐ. ܐܗܐ program ܚܕܬܐ ܕܡܘܥܒܪܗ، ܕܐܡܪܚ ܠܗ ܕܝܬܝܩܐ ܚܕܬܐ. ܐܗܐ ܕܝܬܝܩܐ ܚܕܬܐ ܕܡܘܥܒܪܐ ܠܗ ܓܘ ܚܝܘܬܐ ܕܐܗܐ ܙܒܢܐ ܕܐܡܪܚ ܠܗ ܙܒܢܐ ܕܫܦܩܬ، ܐܗܐ ܡܪܝܐ ܩܡ ܡܬܝ ܠܗ ܒܚܕ ܪܝܙܐ. ܐܗܐ ܪܝܙܐ ܕܩܡ ܡܬܝ ܠܗ ܡܪܝܐ، ܗܠܒܬ ܡܕܘܥܐ ܝܠܗ ܩܬܢ ܒܚܕܐ ܐܘܪܚܐ ܕܒܥܐ ܡܚܙܐ ܕܗܘ ܐܝܕܢ ܒܐܬܝܐ ܝܠܗ ܒܥܐ ܪܫܡ ܐܗܐ ܐܘܪܚܐ ܕcovenant ܡܢ ܐܢܫܐ، ܡܢ ܥܘܗܕܢܐ ܥܡ ܐܢܫܐ، ܕܕܒܩ ܡܢܗ ܕܝܬܝܩܐ ܐܘܐ ܒܪܢܫܐ، ܒܥܐ ܒܕܐܗܐ ܐܘܪܚܐ ܡܚܙܐ ܗܘ ܡܢܕܝ ܩܕܡܝܐ. ܩܡܘ ܝܠܗ ܡܬܘܝܐ ܐܗܐ ܡܢܕܝ؟ ܡܬܘܝܐ ܝܠܗ ܕܒܪܢܫܐ ܚܛܝܐ ܝܠܗ. ܙܕܝܩܘܬܐ ܕܡܠܟܐ ܕܡܠܟ̈ܐ ܒܥܐ ܡܕܥ ܡܘܕܝ ܩܐ ܒܪܢܫܐ؟ ܐܢܬ ܝܐ ܒܪܢܫܐ ܝܘܬ ܚܛܝܐ. ܒܘܬ ܕܐܗܐ ܐܝܕܢ ܒܐܬܝܐ ܝܘܚ ܒܩܪܝܐ ܝܘܚ ܓܘ ܟܬܒܐ ܩܕܝܫܐ، ܒܚܙܝܐ ܝܘܚ ܕܐܝܬܢ ܚܕ ܟܪܒܐ ܡܢ ܐܠܗܐ ܥܠ ܒܪܢܫܘܬܐ. ܩܡܘܕܝ؟ ܙܐ ܐܝܕܢ ܩܪܚ ܓܘ ܪ̈ܗܘܡܝܐ 1:18، ܒܐܡܪܐ: ܦܝܫܐ ܝܠܗ ܓܠܝܬܐ ܟܪܒܐ ܕܐܠܗܐ ܡܢ ܫܡܝܐ. ܥܠ ܡܢܝ؟ ܒܐܡܪܐ ܥܠ ܟܠܗ ܥܘܠܐ ܘܟܦܘܪܝܐ ܕܒܢܝ̈ܢܫܐ. ܩܡܘ؟ ܒܐܡܪܐ ܐܢܝ ܡܘ ܝܢܐ ܥܒܕܐ؟ ܒܐܡܪܐ ܒܚܢܩܐ ܝܢܐ ܫܪܝܪܘܬܐ ܒܝܕ ܥܘܠܐ. Wow! ܙܐ ܠܐܟܐ ܡܚܙܘܝܐ ܝܠܗ ܕܒܪܢܫܐ ܒܟܝܢܗ ܚܛܝܐ، ܠܐ ܝܠܗ، ܒܘܬ ܗܕܐ ܫܘܪܐ ܠܗ ܐܗܐ program ܕܕܝܬܝܩܐ ܚܕܬܐ. ܒܥܐ ܡܕܥ ܩܐ ܒܪܢܫܐ ܐܗܐ ܟܝܢܐ ܚܛܝܐ ܕܒܪܢܫܐ، ܕܡܥܒܘܕܐ ܝܠܗ ܕܟܠܐ ܩܡ ܕܗܘ ܫܪܪܐ ܕܒܥܐ ܦܪܩ ܠܗ ܩܐ ܕܐܘܐ ܒܪܢܫܐ. ܒܣ ܐܗܐ ܒܪܢܫܐ ܡܣܒܒ ܢܦܝܠܐ ܝܠܗ ܓܘ ܥܘܠܘܬܐ، ܡܘ ܝܠܗ ܥܒܕܐ؟ ܒܚܢܩܐ ܝܠܗ ܩܐ ܕܐܗܐ ܫܪܪܐ ܕܫܩܠ ܫܘܦܐ ܓܘ ܚܝܘܬܗ، ܐܝܟ ܕܐܢ ܠܐ ܝܠܗ ܩܒܘܠܗ. ܒܘܬ ܕܐܗܐ ܐܝܕܢ ܒܐܬܝܐ ܝܠܗ ܒܟܬܒܐ ܝܠܗ ܓܘ ܪ̈ܗܘܡܝܐ 2:5، ܡܘ ܝܠܗ ܒܐܡܪܐ؟ ܐܝܢܐ ܒܬ ܩܫܝܘܬܘܟ ܘܠܒܘܟ ܠܐ ܬܘܒܐ، ܓܡܘܥܐ ܝܘܬ ܥܠ ܓܢܘܟ ܟܪܒܐ ܠܝܘܡܐ ܕܟܪܒܐ ܕܐܠܗܐ، ܐܝܡܢ ܕܦܝܫܐ ܓܠܝܬܐ ܕܝܢܬܐ ܙܕܝܩܬܐ ܕܝܗ. Wow. ܙܐ ܡܘܚܒ̈ܝ، ܐܗܐ ܡܕܘܥܐ ܝܠܗ ܐܝܬܢ ܕܝܘܢ ܓܘ ܕܐܗܐ ܡܠܟܘܬܐ ܕܒܩܝܡܐ ܝܠܗ، ܒܥܐ ܡܕܥ ܕܐܟܝ ܝܠܗ ܐܗܐ، ܒܐܡܪܐ ܐܝܬܢ ܚܕ ܕܝܘܢ ܡܟܪܒܢܬܐ. ܘܐܗܐ ܕܝܘܢ ܡܟܪܒܢܬܐ ܡܐܝܟܐ ܝܠܗ ܐܬܝܬܐ؟ ܡܣܒܒ ܒܪܢܫܐ ܐܝܟ ܕܡܚܙܘܝܐ ܝܠܗ ܒܐܡܪܐ ܩܫܝܐ ܕܠܒܐ ܝܠܗ. ܠܐ ܝܠܗ ܩܒܘܠܐ. ܒܘܬ ܕܐܗܐ ܡܘܕܝ ܝܠܗ ܗܘܝܐ؟ ܠܐ ܝܠܗ ܩܒܘܠܐ ܣܪܣܬܘܬܐ ܕܫܩܠܐ ܫܘܦܗ ܓܘ ܚܝܘܬܗ. ܒܚܪܬܐ ܒܐܬܝܐ ܝܠܗ ܡܕܘܥܐ ܝܠܗ ܓܘ ܩܦܠܐܘܢ 3 ܓܪܓܐ ܕ10، ܒܐܡܪܐ ܐܝܟ ܕܟܬܝܒܐ ܝܠܗ: ܠܝܬ ܙܕܝܩܐ ܐܘܦ ܠܐ ܚܕ. ܗܝܟ ܚܕ، ܒܐܡܪܐ ܠܝܬܢ ܙܕܝܩܐ. ܐܗܐ ܚܕ ܡܢܕܝ ܡܙܕܝܢܐ ܝܠܗ. ܝܥܢܝ it means ܦܬܚܐ ܝܠܗ ܡܪܝܐ ܐܗܐ ܙܒܢܐ ܕܫܦܩܬ، ܒܓܠܝܐ ܝܠܗ ܩܐ ܒܪܢܫܐ، ܝܐ ܐܢܫ̈ܐ ܕܝܡܘܢ، ܬܪܐ ܗܝܟ ܚܕ ܡܢܘܟܘܢ ܠܐ ܝܠܗ ܙܕܝܩܐ. ܐܢܫܐ ܓܪܓ ܗܘܝ ܠܗ ܚܕܟܐ ܟܠܝܬܐ ܟܣܠܗ. Now، ܡܘܕܝ ܝܠܗ ܦܠܛܐ ܐܢ ܠܝܬܢ ܙܕܝܩܐ، ܗܝܟ ܚܕ ܠܐ ܝܠܗ ܙܕܝܩܐ، ܡܘ ܒܬ ܥܒܕ؟ ܙܐ ܟܬܒܐ ܒܪܚܫܐ ܝܠܗ، ܫܪܘܪܐ ܝܠܗ، ܗܪ ܓܘ ܩܦܠܐܘܢ 3 ܕܪ̈ܗܘܡܝܐ، ܓܪܓܐ ܕ23 ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܣܒܒ ܟܠܗ ܚܛܐ ܠܗܘܢ ܘܚܣܪ ܠܗܘܢ ܡܢ ܚܩܪܐ ܕܐܠܗܐ. ܝܥܢܝ ܡܘ ܥܒܕ ܠܗܘܢ؟ ܪܘܚܩ ܠܗܘܢ ܐܠܗܐ ܡܢ ܚܝܘܬܗ، ܗܘܐ ܠܗܘܢ ܒܚܝܐ ܩܐ ܒܘܣܡܐ ܕܓܢܗ. ܡܘܕܝ ܗܘܐ ܒܘܣܡܐ ܕܓܢܗ؟ ܐܝܟ ܕܩܪܐ ܠܢ، ܩܡܘܕܝ ܟܪܒܐ ܕܐܠܗܐ ܨܠܐ ܠܗ؟ ܡܣܒܒ ܐܝܬ ܗܘܐ ܠܗܘܢ ܫܗܘܬܝܬ̈ܐ ܕܠܒܐ، ܫܗܘܬܝܬ̈ܐ ܡܢ ܚܦܢ̈ܐ ܘܬܚܡܢܝܬ̈ܐ ܒܛܝܠ̈ܐ. ܐܝܐ ܓܘ ܩܦܠܐܘܢ ܩܕܡܝܐ ܓܪܓܐ ܕܒܩܪܝܬܐ 24، 26، 28. ܒܚܙܝܬܘܢ ܕܐܟܝ ܝܢܐ ܫܗܘܬܝܬ̈ܐ ܐܢܐ ܒܫܩܠܐ ܫܘܦܐ ܒܫܘܦܐ ܕܣܪܣܬܘܬܐ ܕܡܪܝܐ ܒܥܝܐ ܝܠܗ. ܒܘܬ ܕܐܗܐ ܡܘܚܒ̈ܝ ܒܚܙܝܐ ܝܘܚ ܕܐܝܬܢ ܠܐܟܐ problem ܕܒܪܢܫܐ ܚܣܪ ܠܗ ܐܗܐ ܫܦܩܬ ܕܡܪܝܐ ܒܛܠܒܐ ܝܠܗ. ܚܪܬܐ ܡܘܕܝ ܝܠܗ ܒܐܡܪܐ؟ ܒܐܬܝܐ ܝܠܗ ܒܥܐ ܝܗܒܠ ܚܕ ܦܠܛܐ، ܚܕ treatment ܩܐ ܕܐܗܐ ܡܢܕܝ ܕܒܗܘܝܐ ܝܠܗ. ܐܕܝܐ ܫܪܘܝܐ ܝܠܗ ܦܘܠܚܢܐ ܕܕܝܬܝܩܐ ܚܕܬܐ ܕܐܟܝ ܝܠܗ ܫܪܘܝܗ؟ ܫܪܘܝܗ ܝܠܗ ܒܡܕܥܬܐ ܕܐܟܝ ܡܘܡܟܢ ܝܠܗ ܕܒܪܢܫܐ ܗܘܝ ܠܗ ܣܗܡܐ ܓܘ ܕܐܗܐ ܕܝܬܝܩܐ ܕܡܠܟܘܬܐ ܕܡܪܝܐ ܒܥܐ ܡܩܒܠܐ، ܒܡܘܕܝ ܐܘܪܚܐ ܝܠܗ. ܙܐ ܡܘܕܝ ܝܠܗ ܒܐܡܪܐ؟ ܩܦܠܐܘܢ ܪ̈ܗܘܡܝܐ 3:24 إلى 26. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܝܢܐ ܟܐ ܦܝܫܝ ܡܘܟܫܛܐ، ܝܥܢܝ ܟܐ ܦܝܫܝ ܡܘܕܥܐ ܕܐܢܝ ܝܢܐ ܙܕܝܩ̈ܐ، ܚܒܪ̈ܝܗܝ ܒܫܦܩܬ ܒܝܕ ܦܘܪܩܢܐ ܕܝܠܗ ܒܝܫܘܥ ܡܫܝܚܐ. ܙܐ ܠܐܟܐ ܐܕܝܐ ܡܕܘܥܐ ܝܠܗ ܐܗܐ ܝܠܗ ܚܒܪ̈ܝܗܝ. ܚܒܪ̈ܝܗܝ ܝܥܢܝ ܡܘܕܝ؟ ܝܥܢܝ ܐܝܬ ܚܕ ܡܢܕܝ ܕܦܝܫܐ ܝܠܗ ܝܗܒܐ ܩܐ ܚܕ ܕܢܐ ܕܠܐ ܝܠܗ ܚܫܝܚܐ، ܡܣܒܒ ܡܕܘܥܐ ܝܠܗ ܕܟܠܗ ܚܛܐ ܠܗܘܢ. ܠܐܟܐ ܡܕܘܥܐ ܝܠܗ ܐܗܐ ܝܠܗ ܫܦܩܬ. ܐܗܐ ܫܦܩܬ ܒܝܗܒܐ ܝܠܗ ܩܐ ܒܪܢܫܐ ܒܝܕ ܡܘܕܝ؟ ܒܝܕ ܦܘܪܩܢܐ ܕܝܠܗ ܒܝܫܘܥ ܡܫܝܚܐ. ܡܘܕܝ ܝܠܗ؟ ܒܐܡܪܐ ܗܘ ܕܐܠܗܐ ܡܘܩܪܒ ܠܗ ܚܘܣܝܐ ܒܝܕ ܡܘܕܝ؟ ܗܝܡܢܘܬܐ ܒܕܡܗ. ܝܥܢܝ ܠܐܟܐ ܗܘܝܐ ܝܠܗ ܡܘܕܝ؟ ܗܘ ܒܪܢܫܐ ܕܝܠܗ ܗܡܘܢܐ ܒܕܐܗܐ ܦܘܪܩܢܐ ܕܩܡ ܥܒܕ ܠܗ ܐܠܗܐ ܒܡܪܢ ܝܫܘܥ ܡܫܝܚܐ، ܕܗܘ ܡܘܩܪܒ ܠܗ ܕܡܗ ܒܘܬ ܚܛܪܝ ܘܒܘܬ ܚܛܪܘܟ. ܒܘܬ ܕܐܗܐ ܡܘܕܝ ܝܠܗ ܗܘܝܐ ܐܗܐ؟ ܐܗܐ ܡܥܒܘܕܐ ܝܠܗ، ܙܐ ܠܐܟܐ ܡܕܘܥܐ ܝܠܗ، ܡܘܚܙܐ ܠܗ ܙܕܝܩܘܬܗ ܒܐܗܐ ܙܒܢܐ، ܕܗܘ ܗܘܐ ܙܕܝܩܐ، ܘܡܟܫܛ، ܝܥܢܝ ܗܘ justify، ܠܟܠ ܕܗܡܢ ܒܡܪܢ ܝܫܘܥ ܡܫܝܚܐ. ܗܠܠܘܝܐ. ܝܥܢܝ ܒܐܡܪܐ ܡܘ ܒܬ ܥܒܕ ܠܗ؟ ܗܘ ܕܩܒܠ ܐܗܐ ܦܘܪܩܢܐ ܕܦܝܫܠܗ ܡܘܩܪܒܐ ܒܝܕ ܐܠܗܐ ܩܐ ܒܪܢܫܐ ܒܡܪܢ ܝܫܘܥ ܡܫܝܚܐ، ܡܘܕܝ ܒܬ ܥܒܕ ܠܗ؟ ܒܬ ܥܒܕ ܠܗ ܙܕܝܩܐ، ܒܝܗܒܠ ܠܗ ܗܝ ܙܕܝܩܘܬܐ ܩܬܗ. ܝܥܢܝ ܕܐܟܝ؟ ܝܥܢܝ ܡܥܢܝܐ ܕܝܗ ܡܪܝܐ ܠܐ ܝܠܗ ܚܫܒܘܢܐ ܗܝ ܚܛܝܬܐ ܩܐ ܕܐܗܐ ܒܪܢܫܐ ܟܕ ܗܘ ܓܘ ܚܛܝܬܐ ܝܗܘܐ. ܡܪܝܐ ܒܝܗܒܐ ܝܠܗ ܩܬܗ ܙܕܝܩܘܬܐ ܟܕ ܗܘ ܠܝܬ ܗܘܐ ܙܕܝܩܘܬܐ ܓܘܗ. ܡܘܚܒ̈ܝ، ܐܗܐ ܚܕ ܡܢܕܝ ܪܒܐ ܓܘܪܐ ܝܠܗ ܕܡܓܕ. ܝܥܢܝ ܡܥܢܝܐ ܕܝܗ، ܙܐ ܕܐܟܝ ܝܠܗ ܡܪܝܐ ܝܗܒܐ ܒܘܪܟܬܐ، ܝܗܒܐ ܫܦܩܬ، ܝܗܒܐ ܪ̈ܚܡܐ، ܡܙܝܘܕܐ ܚܘܒܐ ܕܝܗ ܩܐ ܒܪܢܫܐ، ܘܡܕܘܥܐ ܝܠܗ ܩܐ ܒܪܢܫܐ، ܝܐ ܒܪܢܫܐ ܐܢܬ ܚܛܝܐ ܝܘܬ، ܘܐܢܐ ܕܘܢ ܝܗܒܐ ܩܐܠܘܟ treatment، ܐܗܐ treatment ܐܢܐ ܝܗܒܢ ܩܐܠܘܟ ܝܠܗ ܪܒܐ ܚܕ ܡܢܕܝ ܡܥܓܒܢܐ ܘܫܦܝܪܐ، ܘܒܥܝܢ ܡܕܥܢܘܟ ܝܐ ܐܢܫܐ، ܕܐܗܐ treatment ܕܐܢܬ ܐܢ ܫܩܠܬ ܠܗ ܒܗܝܡܢܘܬܐ ܩܒܠܬ ܠܗ، ܕܝܠܗ ܒܡܪܢ ܝܫܘܥ ܡܫܝܚܐ ܦܘܪܩܢܐ ܕܝܗ، ܕܗܘ ܒܝܗܒܠ ܠܘܟ ܪܘܒܐ ܕܙܕܝܩܘܬܐ، ܒܬ ܡܥܒܪ ܠܘܟ ܐܢܬ ܓܘ ܕܐܗܐ covenant، ܘܐܗܐ covenant ܡܘܕܝ ܒܬ ܥܒܕ ܠܘܟ؟ ܒܬ ܫܢܝ ܠܘܟ ܡܢ ܚܘܟܡܐ ܕܚܫܟܐ ܘܚܛܝܬܐ ܠܚܘܟܡܐ ܕܒܪܘܢܗ ܡܘܚܒܐ. ܗܠܠܘܝܐ. ܡܘܚܒ̈ܝ، ܕܡܓܕ ܚܒܪܐ ܕܡܪܝܐ ܪܒܐ ܓܘܪܬܐ ܝܠܗ. ܘܗܠ ܐܟܐ ܐܢܐ ܒܟܠܢ ܐܕܝܘܡ ܒܫܦܩܬ ܕܡܪܝܐ، ܛܠܒܢ ܕܟܠ ܚܕ ܡܘܚܒܐ ܥܙܝܙܐ ܥܠ ܠܒܢ، ܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܕܝܬܘܢ ܒܫܡܥܐ ܘܥܒܕܝܬܘܢ follow ܐܢܐ programs، ܐܝܢܐ ܪܒܐ ܐܢܢܩܝܐ، ܡܣܒܒ ܐܢܐ ܒܬ ܡܠܦܝ ܠܢ ܡܘܕܝ ܝܠܗ ܚܘܒܐ ܕܐܠܗܐ ܓܘܪܐ ܩܐ ܟܠܗ ܒܪܢܫܘܬܐ، ܘܕܐܟܝ ܝܠܗ ܡܘܠܚܡܐ ܚܕܐ ܐܘܪܚܐ ܫܦܝܪܬܐ ܘܠܚܘܡܬܐ ܘܣܘܕܢܬܐ ܩܐ ܟܠܗ ܒܪܢܫܐ ܕܚܝܐ ܠܗ ܘܚܕܝ ܒܝܗ ܘܡܠܐ ܫܠܡܐ ܕܡܪܢ ܝܫܘܥ ܡܫܝܚܐ ܚܝܘܬܗ. ܒܘܬ ܕܐܗܐ ܡܘܚܒ̈ܝ، ܐܗܐ ܩܪܝܬܝ ܝܠܗ ܩܐ ܟܠ ܚܕ ܡܢܘܟܘܢ. ܡܢ ܟܠܗ ܠܒܝ ܒܥܝܢ ܟܠ ܚܕ ܡܢܘܟܘܢ ܗܘܐ ܠܗ ܐܗܐ ܣܗܡܐ، ܗܘܐ ܠܗ ܐܗܐ ܫܘܦܐ، ܗܘܐ ܠܗ ܐܗܐ ܥܬܝܪܘܬܐ ܕܗܝܡܢܘܬܐ، ܕܩܕ ܗܘܐ ܠܗ ܝܪܬܘܬܐ ܓܘ ܡܠܟܘܬܐ ܕܐܠܗܐ. ܐܗܐ ܩܪܝܬܝ ܝܠܗ، ܩܪܝܢ ܩܐ ܟܠ ܚܕ ܕܐܬܐ ܛܠܒ ܐܗܐ ܡܢܕܝ ܒܗܝܡܢܘܬܐ، ܐܝܟ ܕܐܡܪܐ ܝܠܗ ܟܬܒܐ ܩܕܝܫܐ. ܒܕܐܗܐ ܗܝܡܢܘܬܐ ܒܬ ܗܘܐ ܠܘܟ ܐܢܬ ܐܗܐ ܪܒܬܢܘܬܐ. ܕܐܡܪ ܝܐ ܡܪܢ ܝܫܘܥ ܡܫܝܚܐ، ܨܠܐ ܐܝܐ ܨܠܘܬܐ ܒܗܝܡܢܘܬܐ. ܐܡܪ ܝܐ ܡܪܢ ܝܫܘܥ ܡܫܝܚܐ، ܝܐ ܡܠܟܐ ܕܡܠܟ̈ܐ، ܦܪܘܩܐ ܕܟܠ، ܒܐܬܝܐ ܝܘܢ ܩܡܘܟ، ܒܛܠܒܐ ܡܢܘܟ ܕܐܢܬ ܗܘܝܬ ܡܠܟܐ ܘܡܪܐ ܘܐܠܗܐ ܘܦܪܘܩܐ ܠܚܝܘܬܝ. ܝܐ ܡܪܝܐ، ܐܢܬ ܬܐ ܟܬܒ ܠܗ ܫܡܝ ܓܘ ܪܝܙܐ ܕܗܕܡ̈ܐ ܕܡܠܟܘܬܐ ܕܝܘܟ، ܩܕ ܗܘܐ ܠܝ ܗܘ ܣܗܡܐ ܕܝܪܬܘܬܐ ܫܡܝܢܝܬܐ. ܐܢܐ ܗܡܘܢܐ ܝܘܢ ܕܐܢܬ ܒܕܗܘ ܕܡܐ ܙܟܝܐ ܩܡ ܙܒܢܬ ܠܝ ܡܢ ܐܪܥܐ ܕܚܛܝܬܐ ܘܒܝܫܘܬܐ، ܘܩܡ ܫܢܬ ܠܝ ܡܢ ܚܘܟܡܐ ܕܚܫܟܐ ܠܚܘܟܡܐ ܕܒܗܪܐ، ܕܝܠܗ ܚܘܟܡܐ ܕܝܘܟ ܝܐ ܡܪܢ ܝܫܘܥ ܡܫܝܚܐ. ܡܪܝܐ، ܡܪܝܐ، ܬܐ ܚܠܠ ܠܝ ܒܕܡܘܟ، ܫܒܘܩ ܠܝ ܗܘܢ ܒܪܝܬܐ ܚܕܬܐ، ܩܕ ܬܡܡܢ ܪܙܝܘܟ ܐܝܟ ܕܝܠܗ ܒܫܡܝܐ ܐܘܦ ܠܦܬ ܐܪܥܐ. ܫܟܪܐ ܡܪܝܐ، ܡܪܝܐ ܗܘܝܬ ܒܣܝܡܐ ܕܩܘܒܠ ܠܘܟ ܨܠܘܬܝ ܘܒܥܘܬܝ. ܗܠܠܘܝܐ، ܐܡܝܢ. ܡܪܝܐ ܒܪܟ ܠܘܟܘܢ، ܡܪܝܐ ܢܛܪ ܠܘܟܘܢ، ܡܪܝܐ ܡܚܕܝ ܠܘܟܘܢ، ܡܪܝܐ ܦܨܝ ܠܘܟܘܢ ܡܢ ܟܠܗ ܓܘܪ̈ܒܐ ܢܘܪ̈ܢܐ، ܘܦܬܚ ܩܡܘܟܘܢ ܬܪ̈ܥܢܐ ܚܕܬܐ ܕܙܕܝܩܘܬܐ، ܕܗܘܝܬܘܢ ܒܚܝܐ ܒܫܠܡܐ ܕܝܗ ܘܚܘܒܐ ܕܝܗ. ܐܕܝܐ ܫܦܩܬ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡܘܟܘܢ ܘܥܡܪܐ ܒܝܘܟܘܢ ܗܠ ܥܠܡ. ܐܡܝܢ. ܡܪܝܐ ܒܪܟ ܠܘܟܘܢ.